ຂໍຈະເລີນພອນ ຍາດໂຍມ ຍາດຕິທຳເນາະ ພໍ່ອອກແມ່ອອກທີ່ໄດ້ເຂົ້າມາຮັບຊົມກໍດີ ໃນໄລຟ໌ສົດກໍດີ ຫຼືວ່າໄດ້ມາຮ່ວມກັນສວດມົນກໍດີ ໃນຄ່ຳຄືນນີ້ ທັກທາຍສະບາຍດີເດີ ຍາດໂຍມ ຍາດຕິທຳ. ມື້ນີ້ເປັນວັນອັງຄານ ມື້ 1 ຄ່ຳເນາະ ອາຈານດິນກໍກຳລັງເດີນທາງກັບມາ ຕອນນີ້ຮອດໜ້າດ່ານແລ້ວ ເຊິ່ງວ່າພະອາຈານໄດ້ໄປນິມົນຢູ່ທີ່ຈັງຫວັດຊຽງລາຍ ໄດ້ໄປຮັບນິມົນພາຍາດໂຍມສວດມົນ. ນີ້ເດີນທາງມາຮອດວັດ ມື້ອື່ນຍາດໂຍມຍາດຕິທຳ ຜູ້ໃດຢາກມາ ກະເພິ່ນກະມາໄດ້ເດີ ມາທາງອອນລາຍ ແຈ້ງບອກທາງຍາດໂຍມ. ວັນນີ້ກໍຂໍອະນຸໂມທະນາບຸນກັບເຈົ້າພາບ ເຈົ້າສັດທາຖວາຍນ້ຳປານະ ຖວາຍປະລະມັດ ພ້ອມດ້ວຍເປັນເຈົ້າພາບຈຸດເສີມທຽນບາລະມີເນາະ. ມື້ນີ້ອະນຸໂມທະນາບຸນກັບແມ່ອອກພວງ ແມ່ອອກກຳພວງ ອິນທາ ທີ່ໄດ້ເດີນທາງມາຈາກຫົວພັນບໍ ຫົວພັນ ຊຳເໜືອເນາະ ຊຳເໜືອ ແຂວງຫົວພັນ ໄດ້ມາສວດມົນຢູ່ວັດປ່າບຸນນາລິນ ມີອອກຕົນຍາດໂຍມໄດ້ເດີນທາງມາຮ່ວມ. ວັນນີ້ກະຖວາຍປັດໄຈຮ່ວມສ້າງພະອາຈານອີກເທົ່າໃດກໍ 300 ໂດລາເນາະ ເປັນພໍດີໄດ້ເປັນເຈົ້າພາບປູນເລີຍນະ. ມື້ອື່ນນີ້ຈະມີການສວດຕັ້ງເສົາເອກຂອງສາລາ. ສາລານີ້ ມື້ນີ້ພະອາຈານກໍໄດ້ໄປເອົາເສົາໄມ້ມາ ໄດ້ໄປເບິ່ງເສົາໄມ້ມາ ເພາະວ່າຈະເຮັດສາລາໄມ້ ສາລາໄມ້. ອອກຈາກວັດແຕ່ເຊົ້າພຸ້ນນະ ເດີນທາງໄປງານນິມົນ ພໍດີວ່າມີພໍ່ແມ່ຄູບາອາຈານນິມົນໄປສັນເພນຢາມວັດໃໝ່ ເພິ່ນກໍສ້າງຕັ້ງວັດໃໝ່ຄືກັນ. ໄປກັບພໍ່ສອນເພັດນີ້ແຫຼະ ພໍ່ສອນເພັດກໍເສວະນາທຳໄປຕັ້ງແຕ່ຂຶ້ນລົດຈາກວັດມາ ເສວະນາທຳຈົນໄປຮອດວັດເພິ່ນມາ ຈົນຢາບນະ ເອົາເລື່ອງນັ້ນມາຍົກເລື່ອງນີ້ມາເລົ່າໃຫ້ກັນຟັງ ເສວະນາກັນ. ເພິ່ນວ່າຄົນເຮົານີ້ນະອາຈານ ມັນຈົບຢູ່ສາມຢ່າງເດ້ ກໍເລີຍຖາມວ່າສາມຢ່າງຫຍັງວະ? ຄົນເຮົານີ້ຖ້າເຮັດໄດ້ສາມຢ່າງນີ້ ຊີວິດນີ້ມີແຕ່ຄວາມສຸກ ມີແຕ່ຄວາມຈະເລີນ. ກໍເລີຍຖາມ ເອົ້າ ສາມຢ່າງນີ້ມີຫຍັງແດ່? ໜຶ່ງ ຄືການຮັກສາກາຍ, ສອງ ການຮັກສາວາຈາ, ສາມ ການຮັກສາໃຈ. ສາມຢ່າງນີ້ ທຸກສິ່ງທຸກຢ່າງ ບໍ່ວ່າຈະເກີດຫຍັງຂຶ້ນ ບໍ່ວ່າຈະມີຫຍັງຂຶ້ນກໍຕາມ ເກີດຫຍັງຂຶ້ນກໍຕາມ ຈະສຸກ ຈະທຸກ ຈະສົມຫວັງ ຜິດຫວັງ ກໍລ້ວນແລ້ວເຕົ້າໂຮມມາຈົບຢູ່ທີ່ສາມຢ່າງນີ້. ກາຍະກຳ ຄືການກະທຳ, ດ້ານກາຍຄືການກະທຳຂອງເຮົາ. ການກະທຳຂອງເຮົານີ້ ເຮົາເຮັດດີ ທຳດີ ເວົ້າດີ ລົງມືປະຕິບັດດີ ຜົນດີກໍຈະເກີດ. ຄືມື້ນີ້ແຫຼະ ແມ່ໃຫຍ່ຄຳພວງເພິ່ນມາຖວາຍປະລະມັດ ລູກຈົວລູກເນນ ຖວາຍຈະຕຸປັດໄຈຮ່ວມສ້າງບຸນບາລະມີ ເປັນການສະສົມຊຶ່ງບຸນບາລະມີ ໄດ້ລົງມືປະຕິບັດ ໄດ້ລົງມືເຮັດ ໄດ້ໃຫ້ຈາຄະ ຄືການບໍລິຈາກໃຫ້ທານ ໄດ້ສະສົມຊຶ່ງສະບຽງບຸນ ເພື່ອເປັນບຸນເປັນກຸສົນ. ກາຍະກຳຄືການກະທຳ. ຄຳວ່າກາຍະກຳນີ້ ກຳນີ້ເກີດຈາກການກະທຳ. ກຳເກີດຈາກການກະທຳ. ເຮົາທຳດີຍ່ອມໄດ້ດີ, ເຮົາທຳຊົ່ວຍ່ອມໄດ້ຊົ່ວ. ເພາະເຮົາສ້າງເຫດແບບໃດ. ມື້ນີ້ຍັງເສວະນາກັບພໍ່ສອນເພັດວ່າ ຄົນເຮົານີ້ເກີດມານະ ຖ້າສ້າງເຫດດີ ຜົນໄດ້ຮັບກະດີ, ແຕ່ຖ້າເຮົາສ້າງເຫດບໍ່ດີນີ້ ຜົນສຸດທ້າຍ ຕົວະຜູ້ອື່ນນີ້ຕົວະໄດ້ເດ້ເນາະ ພໍ່ສອນເພັດເນາະ, ແຕ່ຕົວະໃຈຕົວເອງຕົວະບໍ່ໄດ້. ການທີ່ເຮັດການທີ່ທຳນີ້ ຕົວະຜູ້ອື່ນຕົວະໄດ້ ແຕ່ຕົວະໃຈຕົວເອງບໍ່ໄດ້. ສະນັ້ນການກະທຳນີ້ຈຶ່ງເປັນຕົວກຳ, ກະທຳດີໄດ້ດີ, ກະທຳຊົ່ວໄດ້ຊົ່ວ. ຫາກເຮົາສ້າງເຫດດີ ຜົນດີນັ້ນກໍຍ່ອມສົ່ງຜົນ. ບາດນີ້ອັນທີສອງນີ້ ບາດນີ້ ວະຈີກຳ. ກຳ ເກີດຈາກວາຈາ, ວາຈີຄືການເວົ້າ, ການວ່າ, ການອາເສວະນາ, ການເວົ້າ, ການວ່າສິ່ງຕ່າງໆ. ຖ້າເຮົາເວົ້າດີ ມີຄຳບາລີ ຫຼືວ່າຄຳສຸພາສິດທີ່ວ່າ ເພິ່ນວ່າ ເວົ້າດີມີສີແກ່ປາກ. ເວົ້າດີນີ້ມີສີແກ່ປາກ, ຖ້າວ່າເວົ້າບໍ່ດີນີ້ສີອອກປາກ, ສີເລືອດອອກປາກ, ເຂົາຕີນະ ເວົ້າບໍ່ດີ. ຖ້າເຮົາເວົ້າດີ, ເວົ້າໄພເລາະສະເໜາະຫູ, ເວົ້າອ່ອນນ້ອມຖ່ອມຕົນ, ເວົ້າຈາໄພເລາະ, ກະເປັນທີ່ຮັກຂອງຜູ້ຄົນ, ກະເປັນທີ່ຮັກຂອງໝູ່ຄູ່ກັນລະຍານະມິດ. ສະນັ້ນວະຈີກຳນີ້ຈຶ່ງເປັນຕົວກຳ. ເຫດການໃດກໍຕາມ ອັນທີ່ພະອາຈານໄດ້ເວົ້າຕະຫຼອດວ່າ ຖ້າເຮົາບໍ່ຢາກໄປຫຍຸ້ງກັບກຳຜູ້ອື່ນ, ເຮົາບໍ່ຢາກໄປຫຍຸ້ງກັບກຳຜູ້ອື່ນ ຄືມີຄຳສຸພາສິດ, ມີຄຳບາລີທີ່ຄູບາອາຈານເພິ່ນໄດ້ຕັດໄວ້ວ່າ ກຳເຂົາເຮົາຢ່າໄປແຕະ. ຖ້າເຮົາບໍ່ຢາກເຮັດໃຫ້ໃຈເຮົາມີຄວາມທຸກນີ້ ເຮົາຢ່າໄປເວົ້າພື້ນເຂົາ. ຖ້າເຮົາເວົ້າພື້ນເຂົາປຸບນີ້ ເຮົານີ້ເປັນສ່ວນຮ່ວມຂອງກຳນັ້ນແລ້ວ ໄດ້ດຶງຕົວເອງເຂົ້າໄປຮ່ວມນຳເຂົາ. ສະນັ້ນກຳເຂົາເຮົາຢ່າໄປແຕະນະຄັບ. ພໍ່ສອນເພັດກໍເວົ້າຍ້ອນຂຶ້ນມານີ້ວ່າ ອາຈານ ຄັນບໍ່ແຕະກໍອົດເມດຕາບໍ່ໄດ້ ສົງສານບໍ່ໄດ້, ຄັນບໍ່ເວົ້າກໍບໍ່ໄດ້ ວ່າຊັ້ນ. ມັນກະຂຶ້ນຢູ່ທີ່ການພິຈາລະນາຂອງເຮົາ. ຖ້າເຮົາພິຈາລະນາດີວ່າ ສົມຄວນ ສົມເຫດສົມຜົນ ແລ້ວກະເມດຕາເຂົາ, ເມດຕາ. ການທີ່ມີຄວາມເມດຕານີ້ມັນບໍ່ຜິດ. ສະນັ້ນກຳ ກະວະຈີກຳ ຄືເປັນຕົວການເວົ້າການວ່າ. ຖ້າເຮົາເວົ້າດີໄດ້ດີ, ຄົນເຮົານີ້ຢູ່ກັບຄຳເວົ້າ, ເວົ້າໃຫ້ຮັກກະຮັກ, ເວົ້າໃຫ້ຊັງກະຊັງ, ເວົ້າໃຫ້ວຽກງານສຳເລັດກະສຳເລັດ. ສະນັ້ນເພິ່ນຈຶ່ງວ່າ ນິຍົມເອີ້ນວ່າ ການເວົ້າການວ່ານີ້ ມີທັກສະ ມີໃນວິທີໃນການເວົ້າການວ່າ ໃນການເຈລະຈາ, ບໍ່ວ່າດ້ານທຸລະກິດ ບໍ່ວ່າດ້ານວຽກງານຕ່າງໆ, ເຮົາອ່ອນນ້ອມຖ່ອມຕົນ ເວົ້າຈາໄພເລາະສະເໜາະຫູ, ຜູ້ໄດ້ຟັງກະຮູ້ສຶກສະບາຍຈິດສະບາຍໃຈ, ຮູ້ສຶກວ່າ ໂອ້ ເວົ້າມ່ວນເປັນຕາຟັງ. ແຕ່ຖ້າເຮົາເວົ້າບໍ່ດີເດ ບັດນີ້ເວົ້າໂປ້ງໂປ້ງໂປ້ງ ດ່າໝູ່ ເວົ້າໃຫ້ໝູ່ ເວົ້າພື້ນໝູ່, ຜົນກຳນັ້ນກໍຈະຍ້ອນກັບມາເຮັດໃຫ້ເຮົານັ້ນໄດ້ເປັນຄົນທີ່ບໍ່ມີຄວາມໜ້າເຊື່ອຖື, ເປັນຄົນທີ່ບໍ່ມີສັດຈະ, ເປັນຄົນທີ່ບໍ່ຮັກສາຄຳເວົ້າ. ສະນັ້ນວະຈີກຳນີ້ ຖ້າເຮົາເວົ້າໄປແລ້ວ ເຮົາຕ້ອງເຮັດໃຫ້ໄດ້. ຖ້າເຮົາເຮັດບໍ່ໄດ້ ເປັນຈັ່ງໃດ? ກໍຂາດຄວາມເຊື່ອຖື, ຂາດຄວາມເຊື່ອໝັ້ນ. ນັ້ນວະຈີກຳນີ້ສຳຄັນທີ່ສຸດ. ເຮົາຊິເວົ້າຫຍັງ ເຮົາຕ້ອງພິຈາລະນາ, ພິຈາລະນາເບິ່ງກ່ອນວ່າສິ່ງທີ່ເວົ້າໄປນັ້ນ ມັນຈະກະທົບໝູ່ບໍ່? ມັນຈະກະທົບເຮົາບໍ່? ບໍ່ກະທົບໝູ່ ບໍ່ກະທົບເຮົາ ມັນເປັນຜົນດີ. ຖ້າມັນເປັນຜົນກະທົບ ເຮົາກໍບໍ່ເວົ້າ. ອັນນີ້ເພິ່ນຈະເອີ້ນວ່າວະຈີກຳ. ຄຳວ່າສຳຄັນທີ່ສຸດ. ແທງຄຳເວົ້ານີ້ເປັນມີດ ເປັນແຫຼມແທງຄົນໃຫ້ຕາຍໄດ້. ເວົ້າໃຫ້ຄົນຕາຍກໍຕາຍ, ເວົ້າໃຫ້ຄົນຮັກກໍຮັກ, ເວົ້າໃຫ້ຄົນຊັງກໍຊັງ. ດັ່ງນັ້ນເພິ່ນຈຶ່ງເອີ້ນວ່າວະຈີກຳນີ້ເປັນກຳທີສອງ. ທີນີ້ມະໂນກຳເດ້ ບັດນີ້ ອັນທີສາມນະ ມະໂນກຳ. ມະໂນກຳຄືການຄຶດ ການຄິດ ການນຶກ ການປຸງແຕ່ງຕ່າງໆ. ຄຳວ່າມະໂນກຳຄືການນຶກ ການພັດທະນາ ການຄິດປຸງແຕ່ງ, ຄິດຮ້າຍຕໍ່ໝູ່, ຄິດບຽດບຽນຕໍ່ໝູ່, ຄິດເອົາຊັບສົມບັດຂອງໝູ່, ຄິດຄຽດແຄ້ນອາຄາດໝູ່, ຄິດໃສ່ຮ້າຍປ້າຍສີລິດສະຍາໝູ່. ນີ້ ອັນນີ້ເປັນມະໂນກຳ. ກຳເກີດຈາກການຄຶດຮ້າຍ ປະທຸດຮ້າຍຕໍ່ຜູ້ອື່ນ. ກຳເກີດຈາກການມີໂທສະ ຄວາມຄຽດແຄ້ນອາຄາດ. ນີ້ ອັນນີ້ຄືວ່າກຳ. ກຳເກີດຈາກການມະໂນກຳ ຄືການມະໂນປະທຸດຮ້າຍຕໍ່ຜູ້ອື່ນ. ປະທຸດຮ້າຍຕໍ່ຜູ້ອື່ນນີ້ຍັງບໍ່ເທົ່າການປະທຸດຮ້າຍຕໍ່ຜູ້ທີ່ມີສິນ. ຖ້າບຸກຄົນໃດປະທຸດຮ້າຍພະຜູ້ມີສິນນີ້ ໂອ້ ກຳໜັກ. ກຳໜັກ ຜູ້ທີ່ປະທຸດຮ້າຍພະຜູ້ມີສິນ. ຖ້າປະທຸດຮ້າຍຜູ້ທຳມະດາກໍທຳມະດາ, ແຕ່ວ່າມັນເປັນມະໂນກຳ ຄວາມຄຶດເປັນຕົວກຳນະ. ສະນັ້ນມະໂນກຳ ຖ້າເຮົາຄຶດດີເດ້ ທີ່ຄູບາອາຈານເພິ່ນບອກວ່າ ທຳດີ ພູດດີ ຄຶດດີ ສິ່ງດີໆຈະເຂົ້າມາ. ມັນເປັນຜົນ ໃຫ້ຜົນແທ້. ຫາກເຮົາຄຶດດີເດ້ ເຮັດແຕ່ສິ່ງດີ ລົງມືແຕ່ສິ່ງດີ ທຳແຕ່ສິ່ງດີ ຈິດໃຈກະແຈ່ມເບີກບານ ຈິດໃຈກະປື້ມປີຕິ ຈິດໃຈກະເປັນບຸນເປັນກຸສົນ ບໍ່ມີຈິດອາຄາດແຄ້ນ ບໍ່ມີຈິດພະຍາບາດບຽດບຽນ ບໍ່ມີຈິດທີ່ເປັນອະກຸສົນ. ຖ້າເຮົາກຳຈັດປັດເປົ່າ ໄດ້ ໂອ້ ໃຈນີ້ປະເສີດ. ອັນອື່ນຍັງບໍ່ປະເສີດເທົ່າໃຈທີ່ເຮົາປະເສີດ, ໃຈທີ່ມີເມດຕາ, ໃຈທີ່ມີຄວາມກະລຸນາ, ໃຈທີ່ມີຄວາມເອື້ອເຟື້ອເຜື່ອແຜ່, ໃຈທີ່ມີຄວາມຮັກຄວາມປາດຖະໜາດີຕໍ່ຜູ້ອື່ນ, ໃຈທີ່ສາມາດວາງໄດ້ວາງເສີຍໄດ້ເມື່ອເຈີບັນຫາໜັກໆເຂົ້າມານີ້ ຄືໃຈທີ່ປະເສີດ. ໃຈເຮົາ ຄົນເຮົານີ້ ໃຈເປັນໃຫຍ່, ໃຈເປັນປະທານ. ໃຈນີ້ສາມາດເຮັດໃນສິ່ງທີ່ບໍ່ຄາດຄິດໄດ້. ຖ້າໃຈສູ້ນີ້ ສິ່ງໃດທີ່ເຂົາຄິດວ່າເປັນໄປບໍ່ໄດ້ ມັນກໍຊິສຳເລັດ. ດັ່ງນັ້ນ ທຸກຫົນທາງ ທຸກທາງເດີນຂອງແຕ່ລະຄົນ ເສັ້ນທາງຂອງແຕ່ລະຄົນ ມັນຈຶ່ງບໍ່ຄືກັນ. ຈຸດໝາຍປາຍທາງ ເປົ້າໝາຍຂອງຄົນ ແຕ່ລະຄົນຈຶ່ງບໍ່ຄືກັນ. ຍ້ອນຫຍັງ? ຍ້ອນໃຈຂອງຄົນເຮົາບໍ່ເທົ່າກັນ. ຄວາມຄິດ ໃຈອ່ອນໃຈນ້ອຍ. ຖ້າຄົນທີ່ມີຈິດໃຈເຂັ້ມແຂງ ຈິດໃຈເຂັ້ມແຂງ ຊິເຈີບັນຫາໜັກ ບັນຫານ້ອຍ ບັນຫາໃຫຍ່ ກໍສູ້ຊົນ ອົດທົນ. ໃຊ້ຂັນຕິນີ້ຄືຄວາມອົດທົນ, ໃຊ້ວິລິຍະຄືຄວາມພາກພຽນ. ດັ່ງທີ່ພະພຸດທະເຈົ້າເພິ່ນໄດ້ບຳເພັນພຽນບາລະມີ 10 ທັດ ຄືການໃຫ້ທານ, ບຳເພັນທານແຕ່ລະຊາດແຕ່ລະຊາດ, ການບຳເພັນຮັກສາສິນ, ການບຳເພັນເນກຂຳມະ, ການບຳເພັນປັນຍາ, ການບຳເພັນຄວາມພຽນ, ການບຳເພັນຄວາມອົດທົນ, ການບຳເພັນຄຳເວົ້າສັດຈະວາຈາຂອງເພິ່ນ, ການບຳເພັນອະທິຖານ, ການບຳເພັນດ້ວຍຄວາມເມດຕາ ແລ້ວກໍສຸດທ້າຍຄືອຸເບກຂາວາງເສີຍ, ວາງໃຈໃຫ້ເປັນກາງ. ຈົນສຸດທ້າຍເພິ່ນໄດ້ບຳເພັນພຽນມາບໍ່ແມ່ນນ້ອຍໆຊາດ, ຈົນໄດ້ມາຕັດສະຮູ້ເປັນອົງສົມເດັດສຳມາສຳພຸດທະເຈົ້າ. ຫຼັງຈາກທີ່ເພິ່ນຕັດສະຮູ້ແລ້ວ ເພິ່ນຍັງມີເມດຕາ. ພະພຸດທະເຈົ້າແຕ່ລະອົງ ແຕ່ລະອົງທີ່ຜ່ານມານີ້ ເພິ່ນຕັດສະຮູ້ແລ້ວເພິ່ນໄປເລີຍ, ເພິ່ນນິບພານອົງດຽວ, ເພິ່ນປະລິນິບພານຕັດສະຮູ້ໄປແລ້ວກໍບໍ່ໄດ້ໂປດ, ບໍ່ໄດ້ໂປດ, ບໍ່ໄດ້ເຜີຍແຜ່ຄຳສອນ, ບໍ່ໄດ້ໂປດສັດ. ແຕ່ວ່າສະໄໝຂອງພະເຈົ້າ ພຸດທະເຈົ້າເຮົານີ້ ເພິ່ນເປັນພະທີ່ມີເມດຕາ, ແຜ່ເມດຕາ, ເປັນພະຜູ້ທີ່ຕັດສະຮູ້ເປັນພະພຸດທະເຈົ້າ ອົງສົມເດັດສຳມາສຳພຸດທະເຈົ້າແລ້ວ ເປັນອົງທີ່ມີເມດຕາ ອີ່ຕົນດູສົງສານຝູງສັດ, ຢາກພາສັດນ້ອຍສັດໃຫຍ່ ຝູງສັດມະນຸດ ໃຫ້ພົ້ນຈາກວັດຕະສົງສານ ຄືການວຽນວ່າຍຕາຍເກີດ. ເພິ່ນຈຶ່ງໄດ້ອອກເຜີຍແຜ່. ອັນດັບຕົ້ນກໍຄືຫຍັງ? ເພິ່ນພໍຫຼັງຈາກທີ່ເພິ່ນໄດ້ຕັດສະຮູ້ແລ້ວ ພຸດທະເຈົ້າເພິ່ນກໍໄດ້ໄປໂປດພະປັນຈະວັກກີທັງຫ້າ ໄດ້ໄປໂປດພະປັນຈະວັກກີທັງຫ້າ ຄືຊຸມໃຫ້ອອກໄປຫັ້ນລະ ບ່ອນທີ່ວ່າເມືອງພາລານະສີ. ໄດ້ໄປໂປດພະປັນຈະວັກກີທັງຫ້າ ກໍໄດ້ເກີດເປັນພະທຳເກີດຂຶ້ນ, ໄດ້ມີພະທຳເກີດຂຶ້ນ ກໍຄືເພິ່ນໄດ້ເທດສະໜາທຳໃຫ້ແກ່ພະອັນຍາໂກນທັນຍະໄດ້ຟັງ. ພໍພະພຸດທະເຈົ້າສະແດງທຳໃຫ້ກັບອັນຍາໂກນທັນຍະ, ພະອັນຍາໂກນທັນຍະກໍມີຈິດເຫຼື້ອມໃສບັນລຸທຳ, ບັນລຸທຳ. ພໍບັນລຸທຳກໍມີຈິດເຫຼື້ອມໃສຢາກບວດ ບາດນີ້ ໄດ້ບັນລຸທຳຕັດສະຮູ້ເປັນພະອໍລະຫັນ, ຢາກບວດ ພະພຸດທະເຈົ້າກໍບວດໃຫ້, ກໍເລີຍເປັນເຫດທີ່ວ່າເກີດມີພະສົງອົງຄັ້ງແລກຂອງໂລກຂຶ້ນໃນຢູ່ເມືອງພາລານະສີ, ສະຖານທີ່ອອກຕົນຍາດໂຍມໄດ້ໄປສະແຫວງບຸນຢູ່ທີ່ປະເທດອິນເດຍທີ່ຜ່ານມາເນາະ. ຫຼັງຈາກນັ້ນເດ ບາດນີ້ເພິ່ນກໍໄດ້ເຜີຍແຜ່ໄປຈົນວ່າອາຍຸເພິ່ນໄດ້ຮອດ 80 ປີ, 80 ພັນສາ ແລ້ວເພິ່ນຈຶ່ງໄດ້ລາປະລິນິບພານ, ຖ້າພາສາບ້ານເຮົາກໍຄືຕາຍ, ຄືຕາຍ. ເພິ່ນກໍໄດ້ຈາລຶກໄວ້ວ່າສີ່ສະຖານທີ່ໃຫ້ລະນຶກເຖິງເພິ່ນ, ທີ່ສະຖານທີ່ທີ່ອອກຕົນໂຍມໄປ ແລະ ເພິ່ນໃຫ້ຍຶດຖືໝັ້ນ ໃຫ້ເອົາຖືພະພຸດ ພະທຳ ພະສົງເປັນສະລະນະ ເປັນຕົວແທນຂອງອົງສົມເດັດສຳມາສຳພຸດທະເຈົ້າ. ຖ້າເຮົາເຂົ້າເຖິງພະພຸດ ພະທຳ ພະສົງແລ້ວ, ຖ້າເຮົາເຂົ້າເຖິງແລ້ວ ເຮົາຍ່ອມເຫັນພະພຸດທະເຈົ້າ. ພະພຸດທະເຈົ້າບອກວ່າຢ່າງນັ້ນ, ຖ້າເຂົ້າເຖິງພະພຸດ ພະທຳ ພະສົງແລ້ວ ເປັນສະລະນະ ເປັນທີ່ເພິ່ງແລ້ວ ບຸກຄົນນັ້ນຍ່ອມເຫັນເຮົາຢູ່ ວ່າຊັ້ນ. ນີ້ ໃນຄຳສອນຂອງເພິ່ນກໍຄື ພຸດທະຄຸນ ທຳມະຄຸນ ສັງຄະຄຸນ ເປັນບົດສວດສັນລະເສີນຄຸນງາມຄວາມດີຂອງອົງສົມເດັດສຳມາ, ເປັນບົດສວດສັນລະເສີນຂອງພະທຳຄຳສັ່ງສອນ, ເປັນບົດສວດສັນລະເສີນຂອງພະສົງອົງຄະເຈົ້າພະອໍລະຫັນ ທີ່ເພິ່ນໄດ້ຕັດສະຮູ້ບັນລຸທຳ ນີ້ ເປັນຜູ້ເລີດ ເປັນຜູ້ປະເສີດ. ເຮົາເດ ບາດນີ້ ເຮົາມາເບິ່ງໃຈຕົວເອງບາດນີ້. ເຮົາເປັນຄາລະວາດຄອງເຮືອນ, ຖ້າເຮົາເປັນຄາລະວາດຄອງເຮືອນ ເຮົາຍັງເຂົ້າບວດບໍ່ໄດ້ ກະຖືບວດໃຈໄວ້ກ່ອນ. ບວດໃຈ, ກາຍເຮົາບວດບໍ່ໄດ້ ແຕ່ໃຈເຮົາບວດຢູ່. ໃຈຂອງເຮົານີ້ບວດຄືມີສິນມີທຳ, ມີຄວາມເມດຕາ, ມີຄວາມເອື້ອເຟື້ອເຜື່ອແຜ່, ມີຄວາມກະລຸນາ ຊ່ວຍເຫຼືອຝູງສັດ, ຊ່ວຍເຫຼືອຜູ້ຕົກທຸກໄດ້ຍາກ. ອັນນີ້ເພິ່ນວ່າບວດໃຈ, ບວດໃຈມີສິນ ບໍ່ບຽດບຽນຜູ້ອື່ນ, ບໍ່ລັກຂະໂມຍຂອງຜູ້ອື່ນ, ບໍ່ປະພຶດຜິດໃນກາມ, ບໍ່ເວົ້າຕົວະເວົ້າມຸສາ, ບໍ່ດື່ມສິ່ງທີ່ເຮັດໃຫ້ເກີດອະກຸສົນຂຶ້ນໃນຈິດໃນໃຈ. ນີ້ລະເຮົາຮັກສາສິນກໍຄືການບວດຈິດບວດໃຈ. ຖ້າບວດໃຈໄດ້ແລ້ວ ຄວາມປີຕິ ຄວາມສຸກກໍຍ່ອມເກີດ. ຖ້າເຮົາບວດໃຈນະ ຖ້າບາງຄົນເດ້ ຖືວ່າຈະບວດຢູ່ຜ້າເຫຼືອງກໍຕາມ ບາງອົງບາງຄົນ ບວດເຂົ້າມາແລ້ວ ແຕ່ໃຈບໍ່ເອົາ. ບວດເຂົ້າມາປຸບ ໄດ້ມື້ສອງມື້ສາມມື້ນີ້ ກໍຮ້ອນກະວົນກະວາຍ, ຜ້າເຫຼືອງຮ້ອນ ເຂົາເອີ້ນວ່າຜ້າເຫຼືອງຮ້ອນ ຄືອ້າຍທິດ ອ້າຍຊຽງທີ່ມາບວດນະ ບວດໄດ້ສາມສີ່ມື້ນີ້ຮ້ອນນະ ຮ້ອນຮົນ. ເພາະຫຍັງ? ໃຈບໍ່ເອົາ ໃຈບໍ່ບວດ ບວດແຕ່ກາຍ. ສະນັ້ນການບວດນີ້ສຳຄັນ ຄືອັນດັບຕົ້ນໆແລກຄືໃຈເຮົາຕ້ອງບວດກ່ອນ. ຖ້າໃຈເຮົາບວດແລ້ວ ກາຍນີ້ມັນຕາມມາທີຫຼັງ. ເພາະວ່າຫຍັງ? ຄືອາຈານວ່າໃຈໃຫຍ່ ໃຈເປັນປະທານ. ຖ້າໃຈເຮົາບວດແລ້ວ ເຮົາໄດ້ປະພຶດປະຕິບັດ ເຮົາໄດ້ຖືສິນພາວະນາ ເຮົາກໍມີຄວາມເມດຕາ. ໃຈເຮົາບໍລິສຸດ ກາຍເຮົາບໍລິສຸດ ຈິດເຮົາບໍລິສຸດ ໄດ້ບຳເພັນພຽນ ກໍເກີດບຸນເກີດກຸສົນຂຶ້ນ. ຄວາມສຳເລັດກໍຈະເກີດຕາມມາ. ເພາະວ່າຫຍັງ? ເຮົາໄດ້ລົງມືເຮັດລົງມືທຳເລີຍ. ທຸກສິ່ງທຸກຢ່າງທີ່ຈະສຳເລັດໄດ້ກໍຍ້ອນຫຍັງ? ຍ້ອນໜຶ່ງ ການກະທຳຂອງເຮົາ ສ້າງເຫດມາດີ ສ້າງເຫດມາດີ ຜົນລັບມັນກໍຈະດີຕາມ. ບຸນກຸສົນທີ່ເຮົາໄດ້ເຮັດໄດ້ທຳ ກໍຈະໜູນນຳດວງຊະຕາ ເສີມບຸນເສີມບາລະມີໃຫ້ເຈົ້າຂອງ ໃຫ້ຜູ້ທີ່ໄດ້ເຮັດທີ່ໄດ້ທຳ ປ່ຽນຈາກອະລິຍະຊັບພາຍນອກ ກາຍເປັນອະລິຍະຊັບພາຍໃນ. ປ່ຽນຈາກການທີ່ວ່າເຮົາ ຖິ້ມເວລາທີ່ມັນເສຍເວລາເປົ່າປະໂຫຍດ ມາໃຊ້ໃຫ້ເກີດປະໂຫຍດ, ສ້າງຄຸນຄ່າໃຫ້ແກ່ຕົນເອງ, ສ້າງຄຸນຄ່າໃຫ້ແກ່ຈິດແກ່ໃຈຕົນເອງ. ເຮົາສັງເກດເຫັນແສງທຽນ, ແສງທຽນທີ່ມັນໄຕ້ຢູ່, ແສງທຽນທີ່ເຮົາໄຕ້ບູຊາແຕ່ລະມື້ແຕ່ລະມື້, ແລ້ວເຮົາລອງພິຈາລະນາເບິ່ງບາດນີ້ ແສງທຽນນະ, ແສງທຽນ ທຽນເຫຼັ້ມນັ້ນກໍປຽບສະເໝືອນກັບຊີວິດຂອງເຮົາ, ປຽບສະເໝືອນກັບຊີວິດຂອງເຮົາ. ເຮົາບໍ່ຮູ້ວ່າແສງທຽນເຫຼັ້ມນັ້ນມັນຈະດັບລົງເວລາໃດ. ເຖິງແມ້ວ່າເຮົາໄຕ້ຢູ່ຮົ່ມ ຢູ່ໃນເຮືອນ ຢູ່ໃນຊານ ຢູ່ໃນທີ່ບໍ່ມີລົມກໍຕາມ, ແຕ່ວ່າແສງທຽນ ທຽນໄຟນັ້ນ ມັນບໍ່ຮູ້ວ່າຊິດັບລົງຕອນໃດ. ສັງຂານຊີວິດຂອງຄົນເຮົາກໍຄືກັນ, ປຽບສະເໝືອນທຽນເຫຼັ້ມໜຶ່ງ, ພຽງແຕ່ລໍໃຊ້ເວລາ, ລໍເວລາທີ່ຈະດັບລົງໄປ. ແຕ່ຊ່ວງທີ່ມັນກຳລັງໄໝ້, ມັນກຳລັງລຸກນັ້ນ, ມັນໄດ້ຜ່ານການຫຍັງ ກໍຄືໂຕນີ້ ຄືເຮົາໄຕ້ກາງແຈ້ງນີ້ ໄດ້ຜ່ານລົມ, ໄດ້ສູ້ກັບລົມ, ລົມພັດຜ່ານໄປຜ່ານມາ. ຄົນເຮົາກໍປຽບສະເໝືອນກັບອຸປະສັກທີ່ມັນເກີດຂຶ້ນມາໃນຊີວິດ, ມັນຜ່ານເຂົ້າມາ, ຜ່ານໄປຜ່ານມາ, ສູ້ແລ້ວສູ້ອີກ, ຫຼາຍລົບຫຼາຍຕ່າວ, ຫຼາຍລົບຫຼາຍຕ່າວ, ເຈີເຫດການຫຼາຍຢ່າງ. ເຈີເຫດການຫຼາຍຢ່າງ, ແຕ່ຈັ່ງໃດກໍຢ່າ ໃຫ້ເຮົາມີກຳລັງໃຈໃນການສູ້, ໃນການເຮັດການທຳ. ປຽບສະເໝືອນແສງທຽນທີ່ມັນຍັງຮຸ່ງ, ທີ່ມັນຍັງເຈີດຈ້າ, ເປັນແສງທຽນທີ່ນຳທາງ ຈົນຜົນສຸດທ້າຍເຮັດໃດ? ກໍຄືເຮົາສວດມົນຫັ້ນແຫຼະ, ຜົນສຸດທ້າຍສວດມົນເພິ່ນເສັດປຸບ, ພໍເຖິງເສັ້ນໄຊ, ພໍເຖິງວາລະແລ້ວ, ແສງທຽນນັ້ນກໍຄ່ອຍດັບໄປ. ຄົນເຮົາກໍຄືກັນ, ຖ້າເຖິງໄດ້ບັນລຸເປົ້າໝາຍ, ໄດ້ຄວາມສົມຫວັງສຳເລັດແລ້ວ, ເມື່ອເຖິງອາຍຸ, ເຖິງວາລະ, ເຖິງເວລາ, ບໍ່ຈາກກໍຕ້ອງຈາກ. ຄົນເຮົານີ້ມີຄວາມພັດພາກ, ມີຄວາມຈາກລາເປັນເລື່ອງທຳມະດາ. ເພາະວ່າຫຍັງ? ມັນບໍ່ແມ່ນເລື່ອງຖາວອນ, ບໍ່ແມ່ນເລື່ອງນິລັນດອນ. ມັນເປັນອະນິດຈັງ, ບໍ່ມີອັນໃດທ່ຽງແທ້ຖາວອນ, ບໍ່ມີອັນໃດທີ່ຈະແນ່ວແນ່, ບໍ່ມີອັນໃດທີ່ຈະບໍ່ມີການປ່ຽນແປງ. ຂະໜາດເປືອກໂລກ, ຂະໜາດໂລກຂອງເຮົາຍັງມີການປ່ຽນແປງ. ທຸກສັບພະສິ່ງມີການປ່ຽນແປງ. ທຸກສັບພະສິ່ງທີ່ເກີດຂຶ້ນມາລ້ວນແລ້ວແຕ່ມີການປ່ຽນແປງ. ມີເກີດ, ມີຕັ້ງຢູ່, ແລ້ວກໍມີດັບໄປ. ໝູນວຽນແບບນີ້ຕະຫຼອດ. ຄົນເຮົາຄືກັນນະ, ບໍ່ແມ່ນວ່າຕາຍປຸບນີ້ຈະບໍ່ເກີດນະ. ຕາຍປຸບເກີດປັບ, ແຕ່ວ່າຈະຊິເກີດເປັນຫຍັງ? ຈະຊິເກີດເປັນຫຍັງກໍຂຶ້ນກັບຈິດວາລະສຸດທ້າຍຂອງພວກເຮົາ. ຖ້າຈິດວາລະສຸດທ້າຍຂອງພວກເຮົາຄິດໄປໃນເນື້ອນາບຸນ, ຄິດໄປໃນທາງທີ່ດີ, ບຸນກຸສົນທີ່ໄດ້ສະສົມມາ, ມັນກໍຈະໄປເກີດໃນພົບພູມນັ້ນ. ແຕ່ຖ້າວາລະຈິດຂອງຄົນເຮົານີ້ ເວລາຕາຍປຸບ, ວາລະຈິດມັນຄິດໄປເຖິງອະດີດ, ຄິດເຖິງແນວທຳຄວາມຊົ່ວ, ແນວທຳສິ່ງທີ່ບໍ່ດີ, ມັນກໍຈະໄປຕົກນະລົກ, ມັນກໍຈະໄປໃນພົບພູມທີ່ຕ່ຳ. ສ ະນັ້ນອາຈານຈຶ່ງໃຫ້ພາກັນນັ່ງສະມາທິ ຝຶກພາວະນາເພື່ອຫຍັງ? ເພື່ອຂັດເກົາຈິດໃຈ, ຝຶກອົບຮົມພາວະນາໃຫ້ຈິດໃຈເປັນຈິດທີ່ເຂັ້ມແຂງ, ຈິດໃຈໃຫ້ມີສະມາທິ, ຈິດໃຈໃຫ້ເປັນສະມາທິ. ເພື່ອຫຍັງ? ເພື່ອເວລາທີ່ເຮົານີ້ຕຽມພ້ອມຕັ້ງແຕ່ປັດຈຸບັນນີ້ເປັນຕົ້ນໄປ, ຕຽມພ້ອມ, ພ້ອມທຸກເວລາ, ພ້ອມທຸກເມື່ອ, ພ້ອມທຸກເວລາ. ເມື່ອໃດທີ່ມັນຮອດຍາມຮອດເຈືອເຮົາແລ້ວກໍຕັ້ງສະຕິ ແລະ ນຶກເຖິງລົມຫາຍໃຈ. ພະພຸດທະເຈົ້າເພິ່ນເທດເພິ່ນສອນວ່າ ຄົນເຮົານີ້ ຖ້າມີເວລາວ່າງໆ, ຖ້າມີເວລາວ່າງນະ, ຢູ່ເຮືອນກໍດີ, ຢູ່ບ້ານກໍດີ, ຢູ່ຮົ່ມໄມ້ກໍດີ, ຖ້າມີເວລາວ່າງໃຫ້ຄຸກຂາເຂົ້າ ຫຼືວ່ານັ່ງພິຈາລະນາລົມອານາປານະສະຕິ, ເບິ່ງລົມຕົວເອງ ເປັນບຸນເປັນກຸສົນອັນມະຫາສານ. ແມ້ແຕ່ສ່ຽວວິນາທີກໍເປັນບຸນເປັນກຸສົນ. ເພາະຫຍັງ? ຈິດຂອງຄົນເຮົານີ້ມັນຄຶດ, ມັນມີຄວາມວຸ່ນວາຍ, ຈິດຂອງເຮົາມັນຄຶດແຕ່ເລື່ອງຂອງຜູ້ອື່ນແຕ່ລະມື້ແຕ່ລະມື້, ແຕ່ວ່າມັນລືມໄປຄຶດເລື່ອງຂອງຕົວເອງ, ມັນລືມຄຶດເບິ່ງຂອງເລື່ອງຕົວເອງວ່າ, ມັນລືມພິຈາລະນາເບິ່ງຕົນເອງ, ມັນເລີຍເຮັດໃຫ້ຈິດໃຈນີ້ບໍ່ສະຫງົບ, ຈິດໃຈນີ້ມີຄວາມວຸ່ນວາຍ. ສະນັ້ນ ການທີ່ເຮົາລະນຶກເຖິງເບິ່ງລົມຫາຍໃຈຂອງຕົວເອງ, ມັນຈຶ່ງເຮັດໃຫ້ມີບຸນມີກຸສົນ, ເກີດບຸນເກີດກຸສົນຂຶ້ນ, ເກີດຈາກຄວາມປີຕິ, ເກີດຈາກຄວາມສະຫງົບ. ດັ່ງທີ່ບາລີເພິ່ນວ່າ ນັດຖິສັນຕິປະລັງສຸຂັງ, ຄວາມສຸກອື່ນໃດຈະເທົ່າກັບຄວາມສະຫງົບນັ້ນບໍ່ມີ. ຖ້າບຸກຄົນໃດເຂົ້າເຖິງຄວາມສະຫງົບໄດ້, ໃຈບຸກຄົນນັ້ນຈະປື້ມປີຕິ, ຈະເຢັນສະບາຍ, ຈະເຢັນສະບາຍ, ຈະບໍ່ມີຄວາມທຸກ, ຈະບໍ່ມີຄວາມຢາກໄດ້ຢາກມີ, ຈະບໍ່ມີຄວາມໂລບຄວາມໂກດ, ຈະບໍ່ມີຄວາມລິດສະຍາບັງບຽດ. ສິ່ງທັງຫຼາຍທັງປວງນັ້ນຈະຕັດໄປໂດຍອັດຕະໂນມັດ, ຕັດໄປໂດຍອັດຕະໂນມັດ. ອັນນີ້ລະ ມື້ນີ້ໄປສັນເຂົ້າເພນຢູ່ວັດສ້າງຕັ້ງໃໝ່ທີ່ ອັນນະ ຍາດໂຍມກໍຖາມວ່າ ອາຈານເຮັດຈັ່ງໃດຈຶ່ງບໍ່ໃຫ້ມີຄວາມທຸກ ບໍ່ໃຫ້ຄຽດຫຼາຍ ວ່າຊັ້ນ. ກໍມີວິທີດຽວນີ້ລະ ທີ່ອົງສົມເດັດເພິ່ນແນະນຳ, ພະພຸດທະເຈົ້າເພິ່ນແນະນຳໃຫ້ປະຕິບັດ ຄືສະມາທິ. ສະມາທິ ຫຼືວ່າເຮັດໃຈໃຫ້ໂລ່ງ, ເບິ່ງໃຈຕົນເອງ, ເບິ່ງລົມ. ຖ້າເຮົາເຮັດສະມາທິບໍ່ໄດ້ປຸບ, ຖ້າເຮົາເຈີບັນຫາໃຫຍ່ໆມານີ້ ແນ່ນອນວ່າສະມາທິນີ້ເອົາບໍ່ຢູ່, ແຕ່ເຮົາຕ້ອງຫາສະຖານທີ່ສະຫງົບ, ຫາສະຖານທີ່ທີ່ເຮັດໃຫ້ໃຈເຮົາມັນໂລ່ງ, ໃຈເຮົາມັນເຢັນ, ແລ້ວສະມາທິ ແລ້ວຈິດເຮົາຈະເບົາລົງ, ຄວາມຄຽດນັ້ນຈະເບົາລົງ. ເຫັນບໍ່ ທີ່ຫຼາຍຄົນນະ ອົກຫັກໃໝ່ໆ, ຜິດຫວັງໃໝ່ໆ, ກິນເຫຼົ້າກິນເບຍໄປ. ເຫຼົ້າເບຍເພື່ອຫຍັງ? ມັນເປັນຂອງຊົ່ວຄາວ, ແຕ່ວ່າຊ່ອຍຫຍັງບໍ່ໄດ້. ເປັນຂອງມຶນເມົາ, ແຕ່ຊ່ອຍຫຍັງບໍ່ໄດ້. ແຕ່ສິ່ງທີ່ຈະຊ່ອຍເຮົາໄດ້ຄືຫຍັງ? ເຮົາໄດ້ມານັ່ງພິຈາລະນາຕົວເອງ, ຫາສະຖານທີ່ສະຫງົບ, ສະຖານທີ່ເໝາະສົມແກ່ເຮົາ, ຫາສະຖານທີ່ ມັນກໍໄດ້ເກີດປັນຍາ, ມີສະມາທິ, ມີສະຕິ, ເກີດປັນຍາ. ພໍຄຶດ, ພໍມີສະມາທິ, ມີສະຕິ, ມີປັນຍາແລ້ວ ມັນກໍແກ້ໄຂໄດ້. ແຕ່ຖ້າເຮົາເອົາຫົນທາງແຫ່ງການມຶນເມົາເຂົ້າມານີ້ ບໍ່ສາມາດແກ້ໄຂບັນຫາໄດ້, ພຽງແຕ່ເປັນການປະຊົດ, ພຽງແຕ່ເປັນການປະຊົດຊີວິດຂອງຕົນເອງເທົ່ານັ້ນ. ຍິ່ງເຮັດໃຫ້ຕົວເອງນີ້ບໍ່ມີຄຸນຄ່າ, ຍິ່ງເຮັດໃຫ້ບໍ່ມີຄວາມຮັກຕົນເອງຂຶ້ນ. ນັ້ນ ການແກ້ໄຂບັນຫາຕ່າງໆ ຫຼືສິ່ງໃດກໍຕາມ, ສະມາທິ, ສະຕິ, ປັນຍາ, ສາມຢ່າງນີ້ຈະເປັນແນວທາງ, ຈະເປັນທາງອອກທີ່ດີທີ່ສຸດ. ຖ້າເຮົາມີສະມາທິ, ມີປັນຍາແລ້ວ ເຮົາກໍພິຈາລະນາໄດ້. ນີ້ບໍ່ແມ່ນລົດອາຈານລິນບໍ່ນີ້? ແມ່ນບໍ່? ວ່າຕິມາໄວປານນັ້ນ. ເອົາເນາະ, ມື້ນີ້ກໍໄດ້ມີເຈົ້າພາບເຈົ້າສັດທາໄດ້ມາຖວາຍເຫຼັກ ໄດ້ມາຖວາຍປູນ ກໍຮ່ວມອະນຸໂມທະນາສາທຸບຸນນຳຍາດນຳໂຍມເດີ ທີ່ອອກຕົນຍາດໂຍມທີ່ໄດ້ຮ່ວມດ້ວຍຊ່ວຍກັນ. ແມ່ນບໍ່? ໂອ້ ຄືມາໄວແທ້. ເພິ່ນຊິສວດມົນນຳເຮົາຢູ່ບໍ່? ເບິ່ງກ່ອນ. ເອົາ 2 ທຸ່ມນະ ຫາກໍ 2 ທຸ່ມໜຶ່ງ ບໍ່ດົນບໍ່ນານ. ໄປເບິ່ງດູ ຈົວແມ່ນບໍ່? ເບິ່ງໄດ້ ແມ່ນບໍ່? ມັນສວດມົນນຳເຮົາຢູ່ບໍ່? ຕ້ອງເດີນທາງມາໄກ ແຕ່ຊຽງລາຍອອກເດີນທາງແຕ່ເຊົ້າໆເນາະ. ເອົາ ໃຫ້ເວລາຈົວເຂົ້າຫ້ອງນ້ຳລູກ ແລ້ວມາເດີ ຈະໄດ້ເລີ່ມພິທີສວດມົນເສີມບຸນບາລະມີໃຫ້ແມ່ໃຫຍ່ເພິ່ນໄດ້ມື້ນີ້ ໄດ້ສຳເລັດສົມຫວັງວຽກງານທີ່ຕັ້ງຈິດຕັ້ງໃຈໄວ້ເນາະ ແມ່ໃຫຍ່ເນາະ. ສວດພິເສດໃຫ້ໄດ໋ມື້ນີ້ນະ. ເປັນບົດສວດມະຫາໄຊໃຫຍ່ ເປັນບົດສວດທີ່ພໍ່ແມ່ຄູບາອາຈານເພິ່ນນິຍົມສວດ ວຽກໃຫຍ່ໆ ສະເພາະວຽກໃຫຍ່ໆ ຖ້າວຽກນ້ອຍເພິ່ນຈະບໍ່ໄດ້ໃຊ້. ເມື່ອຄືນນີ້ ເມື່ອຄືນວານນີ້ເນາະ ສວດສອງຮອບ ອາຈານດິນຮອບໜຶ່ງ ອາຈານຮອບໜຶ່ງ ສວດໄປ ພາວະນາໃຫ້ ອະທິຖານຊ່ອຍໃຫ້ໄດ້ສຳເລັດສົມຫວັງ ຈະໄດ້ມີ ໄດ້ອຸປະຖຳປະຖາກເປັນອຸບາສົກອຸບາສິກາຜູ້ໜຶ່ງໄດ້ ທີ່ວ່າໄດ້ເປັນເນື້ອນາບຸນ ເປັນອຸປະຖຳຄ້ຳຊູຂອງພະສາສະໜາໄດ້ສືບຕໍ່ໄປ. ມື້ອື່ນນີ້ຕອນເຊົ້ານີ້ຈະໄດ້ ຮອກສັນເພັດ ຈະໄດ້ມີງານຍົກເສົາ ເທຕໍໝໍ້ ວາງສິລາລຶກເສົາເອກ ໄດ້ໃຫ້ແນວທາງບ້ານ ແລ້ວກະໃຫ້ຍາດໂຍມເຂົາເຈົ້າໄດ້ມາຮ່ວມ. ທາງພະອາຈານລິນເພິ່ນແຈ້ງມາວ່າ ຜູ້ໃດຢາກມາສວດຕັ້ງເສົາ ຕັ້ງເສົາເອກຂອງສາລາ ແຕ່ສາລານີ້ຍັງບໍ່ທັນມີຊື່ ລໍຖ້າຖາມເພິ່ນຊິຕັ້ງຊື່ແນວໃດ. ລົມກັນຄ່າວໆມາໃນລົດ ບອກວ່າຕັ້ງຊື່ສາລາອະນຸສອນແສງທຳ. ອະນຸສອນແສງທຳນີ້ເປັນສາລາທີ່ແບບການລະນຶກເຖິງ ຫຼືວ່າມີຄວາມໝາຍວ່າ ແສງນຳທາງ ຄວາມສະຫວ່າງນຳທາງສູ່ແສງທຳ. ຖ້າຜູ້ໃດໄດ້ມາສວດມົນພາວະນາຢູ່ສາລາຫຼັງນີ້ ຈະມີແສງສະຫວ່າງນຳທາງໃຫ້ຊີວິດຈະເລີນຮຸ່ງເຮືອງ. ຄວາມໝາຍຂອງມັນ ຈະໄດ້ວ່າລອງເບິ່ງ ເພິ່ນຊິຕັ້ງຊື່ແບບໃດ. ແມ່ອອກວ່າຕັ້ງຊື່ແນວໃດນີ້ ສາລາຫຼັງນີ້ ເປັນສາລາໄມ້ເດ້ລະ. ອະນຸສອນແສງທຳວ່າ ແຕ່ຖ້າເບິ່ງວ່າບໍ່ທັນໄດ້ຄອນເຟີມ. ບໍ່ທັນກັບງ່າຍຕິແມ່ອອກ? ຍັງ ຄືຊິຢູ່ຮອດສົມໂພດພະ. ໂອ້ ສົມໂພດພະກ່ອນຈຶ່ງກັບ. ໂອ້ ເນາະ ມື້ 28 ວັນທີ 25 ໄປເຮືອນໝູ່ທ່ຽວ. ເນາະ ດີລະ ແຈ້ງຍາດໂຍມທາງໄລຟ໌ສົດເດີ ວັນທີ 1 ເດືອນ 3 ງານສົມໂພດພະເຈົ້າໃຫຍ່ອົງດຳ ຢູ່ທີ່ວັດປ່າບຸນຍະລິນນາຄາລາມ ວັດພະອາຈານ ກໍຈະໄດ້ມີງານສົມໂພດເນາະ. ຮັລໂຫຼ ອາຈານລົງສວດມົນບໍ່? ໂອເຄ ໂອເຄ ຈົວມາເດີລູກເດີ ພ້ອມແລ້ວບໍ່? ມາເດີ ຈົວເດີ ຈົວ ມາ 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 ລູກມາ. ເພື່ອໃຫ້ເປັນສິລິມົງຄົນມື້ນີ້ ຂໍຖືໂອກາດຈະເລີນພອນ ໂຍມແມ່ອອກ ຄຳພວງ ອິນທາ ໄດ້ເປັນຕົວແທນຂຶ້ນໄດ້ມາໄຕ້ທຽນບູຊາພະລັດຕະນະໄຕເດີ. ດ້ານຫຼັງພະອາຈານນີ້ລະ ດຽວພະອາຈານຈະໄດ້ອັນເຊີນເທວະດາລົງມາເປັນສັກຂີພະຍານໃຫ້. ຈົວມານັ່ງບ່ອນເດີລູກເດີ ຕຽມທຽນມາຝັ່ງນີ້ ມາເບິ່ງນີ້ໄຕ້ ຈົວເລກຕຽມທຽນໃຫ້ເພິ່ນແດ່. ຂໍໂອກາດຄູບາອາຈານ ເຊີນເທບໄທເທວະດາລົງມາສວດມົນພາວະນາເປັນສັກຂີພະຍານໃຫ້. ສັກເຂ ກາເມ ຈະ ຮູເປ ກິລິສິຂະຣະຕະເຕ ຈັນຕະລິກເຂ ວິມາເນ ທິເປ ຣະເທ ຈະ ຄາເມ ຕະລຸວະນະຄາເນ ເຂ ຫະວັນຕຸ ມິ ເຂເຕ ພູມມາ ຈະຍັນຕຸ ເທວາ ສະຣະທະວິຣະສະເມ ຍັກຂັນທະປະນາຄາ ຕິດທັນຕາ ສັນຕິເກ ຍັງ ມຸນິວະຣະຈະນັງ ສາທະໂວ ເມ ສຸນັນຕຸ ທຳມະສະວະນະຄາໂລ ຍັມ ພະທັນຕາ ທຳມະ Dhammassavanakālo ayaṃ bhadantā. ສາທຸ ສາທຸ ສາທຸ. ຂ້າພະເຈົ້າຂໍອັນເຊີນເທບໄພເທວະດາ ສິ່ງສັກສິດທັງຫຼາຍ ເຈົ້າທີ່ເຈົ້າທາງ ເຈົ້າຮັກສາຄຸນນາຄາພູມະເທວາ ນະ ສະຖານທີ່ນີ້ ເຈົ້າແມ່ທໍລະນີ ເຈົ້າປູ່ອົງດຳ ແມ່ຍ່າມະນີຈັນ ສິ່ງສັກສິດທັງຫຼາຍ ຈົ່ງເອົາກັນເຂົ້າມາຮ່ວມອະນຸໂມທະນາ ສວດມົນພາວະນາ ໃນຄ່ຳຄືນນີ້ ໃຫ້ເປັນບຸນເປັນກຸສົນ ຈົ່ງມາບັນດົນບັນດານ ມາເປີດໂຊກເປີດລາບ ມາເປີດບຸນ ມາເປີດບາລະມີ ໃຫ້ກັບເຈົ້າພາບເຈົ້າສັດທາ ໃຫ້ທຸລະກິດການງານຈະເລີນຮຸ່ງເຮືອງ ດ້ວຍອານຸພາບແຫ່ງຄຸນພະພຸດທະເຈົ້າ ຄຸນພະທຳ ຄຸນພະສົງ ຄຸນສິ່ງສັກສິດທັງຫຼາຍ ຈົ່ງມາດົນບັນດານ ຈົ່ງພລັນສຳເລັດ ພລັນສຳເລັດ ພລັນສຳເລັດທຸກປະການດ້ວຍເທີ້ນ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມ ຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ພຸດທັງ ສະຣະນັງ ຄັດສາມິ ທຳມັງ ສະຣະນັງ ຄັດສາມິ ສັງຄັງ ສະຣະນັງ ຄັດສາມິ ທຸຕິຍຳປິ ພຸດທັງ ສະຣະນັງ ຄັດສາມິ ທຸຕິຍຳປິ ທຳມັງ ສະຣະນັງ ຄັດສາມິ ທຸຕິຍຳປິ ສັງຄັງ ສະຣະນັງ ຄັດສາມິ ທຸຕິຍຳປິ ພຸດທັງ ສະຣະນັງ ຄັດສາມິ ທຸຕິຍຳປິ ທຳມັງ ສະຣະນັງ ຄັດສາມິ ທຸຕິຍຳປິ ສັງຄັງ ສະຣະນັງ ຄັດສາມິ. ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ສຸລາເມລະຍະມັດສະປະມາທັດຖານາ ເວລະມະນີ ສິກຂາປະທັງ ສະມາທິຍາມິ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິດຊາຈະລະນະສຳ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕາໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸສຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະ ໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິທັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິດຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ. ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕາໂພ ວິນຍູຫີຕິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸສຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິດັງ ຈັດຕາລິ ປຸລິສະຍຸຄານິ ອັດຖະ ປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິດຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ. ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕາໂພ ວິນຍູຫີຕິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸສຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຕິດັງ ຈັດຕາລິ ປຸລິສະຍຸຄານິ ອັດຖະ ປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ. ບາຫຸງ ສະຫັດສະມະພິນິມມິຕະສາວຸທັນຕັງ ກິລິເມຂະລັງ ອຸທິຕະໂຄລະສະເສນະມາລັງ ທານາທິທຳມະວິທິນາ ສິຕະວາ ມຸນິນໂທ ຕັນເຕຊະສາ ພະວັນຕຸເຕ ຊະຍະມັງຄະລານິ ມາຣາຕິເລກະມະພິໂຍສິຕະສັບພະລັນຕິງ ໂຄລັມປະນາລະວະກະມັກຂະມະທັດທະຍັກຂັງ ຄັນຕິສຸທັນຕະວິທິນາ ສິຕະວາ ມຸນິນໂທ ຕັນເຕຊະສາ ພະວັນຕຸເຕ ຊະຍະມັງຄະລານິ ໂອລາລະກິລິງຄະສະວະລັງ ອະຕິອັດຕະພຸດຕັງ ທະວັກກິຈັກຂະມັດສະນີວະ ສຸທາລຸນັນຕັງ ເມດຕຳບຸເສກະວິທິນາ ສິຕະວາ ມຸນິນໂທ ຕັນເຕຊະສາ ພະວັນຕຸເຕ ຊະຍະມັງຄະລານິ ກັດຖະເອຕະຂັດຂະມະຕິຫັດຖະ ສຸທາລຸນັນຕັງ ທາວັນຕິໂຍສະນະປະທັງກຸລິມາລະວັນຕັງ ອິດທິພິສັງຄະຕະມະໂນ ສິຕະວາ ມຸນິນໂທ ຍະມັນເສ ສັນເຕນະ ໂສມະວິທິນາ ສິຕະວາ ມຸນິນໂທ ຕັນເຕຊະສາ ຕຸເຕ ຊະຍະມັງຄະລານິ ສັດຈັງ ວິຫາຍະ ມະຕິສັດຈະທະວາທະເກຕຸງ ວາທາປິໂລປິຕະມະນັງ ອະທິອັດຖະພູຕັງ ປັນຍາປະທີປະສະລິໂຕ ສິຕະວາ ມຸນິນໂທ ຕັນເຕຊະສາ ພະວະຕຸເຕ ຊະຍະມັງຄະລານິ ໂກປະນັນທະພຸສະກັງ ວິພຸທັງ ມະຫິດທິງ ພຸດເທນະ ເຖລະພຸສະເກນະ ທຳມາປະຍັນໂຕ ອິດໂທປະເທສະວິທິນາ ສິຕະວາ ມຸນິນໂທ ຕັນເຕຊະສາ ພະວັນຕຸເຕ ຊະຍະມັງຄະລານິ ທຸກຂາຫະທິດຖິພຸສະເກນະ ສຸທັດຖະຫັດທັງ ບຣຳມັງ ວິສຸດທິສຸຕິມິດທິປະກາພິທານັງ ຍານາຄະເຕນະ ວິທິນາ ສິຕະວາ ມຸນິນໂທ ຕັນເຕຊະສາ ພະວັນຕຸເຕ ຊະຍະມັງຄະລານິ ເອຕາປິພຸດທະຊະຍະມັງຄະລະອັດຖະກາຖາ ໂຍ ວາຈະໂນ ທິນະທິເນ ສະລະເຕ ມະທັນຕິ ຫິຕະວານະເນກະວິວິທານິ ຈຸປັດທະວານິ ໂມກຂັງ ສຸຂັງ ອະທິກະມະຍະ ນະໂລ ສະພັນໂຍ ມະຫາກະລຸນິໂກ ນາໂຖ ຫິຕາຍະ ສັບພະປານິນັງ ປູເຣຕະວາ ປາລະມີ ສັບພາ ປັນໂຕ ສຳໂພທິມຸດຕະມັງ ເອເຕນະ ສັດຈະວັດເສນະ ໂຫນຕຸເຕ ຊະຍະມັງຄະລັງ ຊະຍັນໂຕ ທິຍາມູເລ ສັກກະຍານັງ ນັນທິວັດຕະໂນ ເອວັງຕະວັງ ວິຊະໂຍ ໂຫຫິ ຊະຍາສຸ ຊະຍະມັງຄະເລ ອະປະລາຈິຕະປັນລັງເກ ສີເສ ປະທະວິໂປກຂະເລ ອະພິເສເກ ສັບພະພຸດທານັງ ອາຄັມປັດໂຕ ປະໂມທະຕິ ສຸນັກຂັດຕັງ ສຸມັງຄະລັງ ສຸປະພາຕັງ ສຸຫຸດຖິຕັງ ສຸຂະໂນ ສຸມຸຫຸດໂຕ ຈະ ສຸຍິດທັງ ບຣຳມະຈາລິສຸ ປະທັກຂິນັງ ກາຍະກຳມັງ ວາຈາກຳມັງ ປະທັກຂິນັງ ປະທັກຂິນັງ ມະໂນກຳມັງ ປະນີທິເຕ ປະທັກຂິນາ ປະທັກຂິນານິ ກັດຕະວານະ ລະພັນຕະເຖ ປະທັກຂິເນ ອິມະສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວທັງເຈັດຊັ້ນ ມາປ້ອງກັນລ້ອມລອມລອບຄອບທົ່ວອະນັດຕາ ລາຊະເສມານາເຂດເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ພຸດທັດສະນະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ອິມະສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວທັງເຈັດຊັ້ນ ມາປ້ອງກັນລ້ອມລອມລອບຄອບທົ່ວອະນັດຕາ ລາຊະເສມານາເຂດເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ທຳມະສາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ອິມະສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວທັງເຈັດຊັ້ນ ມາປ້ອງກັນລ້ອມລອມລອບຄອບທົ່ວອະນັດຕາ ລາຊະເສມານາເຂດເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ປັດເຈກະພຸດທັດສະນະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ອິມະສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວທັງເຈັດຊັ້ນ ມາປ້ອງກັນລ້ອມລອມລອບຄອບທົ່ວອະນັດຕາ ລາຊະເສມານາເຂດເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ສັດສາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ. ເຕຊະສາ ລັດຕະນະຕະຍະທຳມິກາ ເຕຊະປະສິດທິປະສິດທິ ເທວາ ນາຣາຍະ ປະລະເມສຸຣາ ສິດທິ ພຳມາ ຈະ ອິນທາ ຈະ ຈະຕຸໂລກາ ຄຳພີ ລະຄະກາ ພຸດທົງ ຄັງຄະ ພະໄຊຍະປະສິດທິ ພະວັນຕຸເຕ ໄຊຍະໄຊຍະ ທໍລະນີ ທໍລະນີ ອຸທະທິ ອຸທະທິ ນາທິ ນາທິ ໄຊຍະໄຊຍະ ຄະກົນລະທົນນະນິໄສ ວິໄລໄສ ເສນະເມລຸລາຊະພົນ ນໍລະສີ ໄຊຍະໄຊຍະ ຄຳພີລະໂສມພີ ນາເກນທະນາຄີ ປີສາຈະພູຕະກາລີ ໄຊຍະໄຊຍະ ທຸນນິມິດຕະໂລຄີ ໄຊຍະໄຊຍະ ສິງຄີສຸທາທານະມຸຂະຊາ ໄຊຍະໄຊຍະ ວະລຸນນະມຸຂາຍາຕາ ໄຊຍະ ຈຳປາທິນາຄະກຸລະກັນໂທ ໄຊຍະໄຊຍະ ຄະສະພົນລະຕຸລົງ ສຸກະລະພູຊົງ ສີຫາປຽກະທີປາ ໄຊຍະໄຊຍະ ວະລຸນນະມຸຂາຍາຕາ ໄຊຍະໄຊຍະ ຈຳປາທິນາຄະກຸລະກັນໂທ ໄຊຍະໄຊຍະ ຄະສະພົນລະຕຸລົງ ສຸກະລະພູຊົງ ສີຫາປຽກະທີປາ ໄຊຍະໄຊຍະ ວະລຸນນະມຸຂາຍາຕາ ສິຕະສິຕະເສນາຣີ ປຸນນະສຸທິໂນລະດີ ໄຊຍະໄຊຍະ ສຸຂາສຸຂາຊີວີ ໄຊຍະໄຊຍະ ທໍລະນີຕະເລສະທາ ໄຊຍະໄຊຍະ ມັງຄະລາລັນຍາພະວາເຄ ໄຊຍະໄຊຍະ ວະລຸນນະຍາເຄ ໄຊຍະໄຊຍະ ຣັກຂະເສສຸລະພູສະຕິສາ ໄຊຍະໄຊຍະ ພຣຳເມນະຄະນາ ໄຊຍະໄຊຍະ ລາຊາທິລາຊາໄຊ ໄຊຍະໄຊຍະ ປະທະວິງສາພັງ ໄຊຍະໄຊຍະ ອະລະຫັນຕາປັດເຈກະພຸດທະສາວັງ ໄຊຍະໄຊຍະ ມະເຫສຸໂຣ ອະໂລ ຫະລິນເທວາ ໄຊຍະໄຊຍະ ພຣຳມາສຸລາໂຄ ໄຊຍະໄຊຍະ ນາໂຄ ວິລຸລາໂຄ ວິລຸປາໂຄ ຈັນຕິມາລະວິ ອິນໂດ ຈະ ເວນະໄຕໂຍ ຈະ ກຸເວໂຣ ວະລຸໂນ ປິຈະ ອະຄິວາໂຍ ຈະ ປາສຸນໂນ ກຸມາໂຣ ທະຕະຣະທະໂກ ອະທາລະສະ ມະຫາເທວາ ສິດທິຕາພະສະ ອັດຖະໂຍ ອິສິໂນ ສາວະກາ ສັບພະໄຊຍະລາໂມ ພະວັນຕຸເຕ ໄຊຍະທຳໂມ ຈະ ສັງໂຄ ຈະ ທັດສະປາໂລ ຈະ ໄຊຍະກັງ ເອເຕນະ ໄຊຍະເຕເສນະ ໄຊຍະໂສທິ ພະວັນຕຸເຕ ເອເຕນະ ພຸດທະເຕເສນະ ໂຫນຕຸເຕ ໄຊຍະມັງຄະລັງ ໄຊໂຍປິ ພຸດທັດສະ ສິລິມະໂຕ ອະຍັງ ມາຣັດສະ ຈຳປາປິມະໂຕ ປະລາຊະໂຍ ອຸໂກສະຍັງ ໂພທິມັນເຕ ປະໂມທິຕາ ໄຊຍະຕະທາ ພຣຳມະກະນາ ມະເຫສິໂນ ໄຊໂຍປິ ພຸດທັດສະ ສິລິມະໂຕ ອະຍັງ ມາຣັດສະ ຈຳປາປິມະໂຕ ປະລາຊະໂຍ ອຸໂກສະຍັງ ໂພທິມັນເຕ ປະໂມທິຕາ ໄຊຍະຕະທາ ອິນທະກະນາ ມະເຫສິໂນ ໄຊໂຍປິ ພຸດທັດສະ ສິລິມະໂຕ ອະຍັງ ມາຣັດສະ ຈຳປາປິມະໂຕ ປະລາຊະໂຍ ອຸໂກສະຍັງ ໂພທິມັນເຕ ປະໂມທິຕາ ໄຊຍະຕະທາ ເທວະກະນາ ມະເຫສິໂນ ໄຊໂຍປິ ພຸດທັດສະ ສິລິມະໂຕ ອະຍັງ ມາຣັດສະ ຈຳປາປິມະໂຕ ປະລາຊະໂຍ ອຸໂກສະຍັງ ໂພທິມັນເຕ ປະໂມທິຕາ ໄຊຍະຕະທາ ສຸບັນນະກະນາ ມະເຫສິໂນ ໄຊໂຍປິ ພຸດທັດສະ ສິລິມະໂຕ ອະຍັງ ມາຣັດສະ ຈຳປາປິມະໂຕ ປະລາຊະໂຍ ອຸໂກສະຍັງ ໂພທິມັນເຕ ປະໂມທິຕາ ໄຊຍະຕະທາ ສຸບັນນະກະນາ ມະເຫສິໂນ ໄຊໂຍປິ ພຸດທັດສະ ສິລິມະໂຕ ອະຍັງ ມາຣັດສະ ຈຳປາປິມະໂຕ ປະລາຊະໂຍ ອຸໂກສະຍັງ ໂພທິມັນເຕ ປະໂມທິຕາ ໄຊຍະຕະທາ ນາມະກະນາ ມະເຫສິໂນ ໄຊໂຍປິ ພຸດທັດສະ ສິລິມະໂຕ ອະຍັງ ມາຣັດສະ ະທຳ ປະຕິມາໂຕ ປະລາຊະໂຍ ຂໍໄຊຍຳ ບໍລິມັນເລ ປະໂມທິຕາ ໄຊຍະຕະນາ ສະພຣຳມະກະນາ ມະເຫສິໂນ ຊະຍັນໂຕ ໂພທິຍາ ມູເລ ສັກກະຍານັງ ນັນທິວັດທະໂນ ເອວັງຕະວັງ ວິຊະໂຍ ໂຫຫິ ຊະຍັດສຸ ຊະຍະມັງກະເລ ອະປະລາຊິຕະປັນລັງເກ ສີເສ ປະທະວິໂປກຂະເລ ອະພິເສເກ ສັບພະພຸດທານັງ ອັກຂະປັດໂຕ ປະໂມທະຕິ ສຸນັກຂັດຕັງ ສຸມັງຄະລັງ ສຸປະພາຕັງ ສຸຫຸດຕິຕັງ ສຸຂະໂນ ສຸມຸຫຸດໂຕ ຈະ ສຸຈິດຕັງ ບຣຳມະຈາ ຣິສຸ ປະທັກຂິນັງ ກາຍະກຳມັງ ວາຈາກຳມັງ ປະທັກຂິນັງ ມະໂນກຳມັງ ປະລິດທິເຕ ປະທັກຂິນາ ປະທັກຂິນານິ ກັດຕະວານະ ລະພັນທະເຕ ປະທັກຂິເນ ເຕ ອະນັດຖາ ສຸຂິຕາ ວິລຸນນາ ພຸດທະສາສະເນ ອະໂລຄາ ສຸຂິຕາ ໂຫນທາ ສະຫະ ສັບເພຫິ ຍາຕິ ພິ ສຸນັນ ຕຸ ພົນໂຕ ເຍ ເທວາ ອັດສະມິງ ຖາເນ ອະດີຄາຍຸກາ ສະດາ ໂຫນຕຸ ສຸຂິຕາ ໂຫນຕຸ ສັບພະທາ ຣັກຂັນຕຸ ສັບພະສັດຕານັງ ຣັກຂັນຕຸ ຊິນະສາສະນັງ ຍາ ກາຈິ ປັດຕະວາ ເຕສັງ ນິວາເຣນຕຸ ຈະ ສັບພະທາ ກາຍະສຸຂັງ ຈິດຕິ ສຸຂັງ ອະລະຫັນຕຸ ຍະຖາ ອະລະຫັງ. ສາທຸ ສາທຸ. ທີນີ້ຈົວພາກັນຕັ້ງຈິດຕັ້ງໃຈເດີ ນັ່ງສະມາທິ. ອາຈານຈະສວດມະຫາໄຊໃຫຍ່ໃຫ້ເປັນສິລິມົງຄົນ ໃຫ້ກັບເຈົ້າພາບເຈົ້າສັດທາ ເພື່ອເປີດດວງ ເປີດບາລະມີ ເປີດຊັບສົມບັດ. ຕັ້ງຈິດຕັ້ງໃຈເດີ ນັ່ງສະພາວະນາເປັນສະມາທິ. ສາທຸ ສາທຸ ສາທຸ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ສາທຸ. ພຸດທະບູຊາ ທຳມະບູຊາ ສັງຄະບູຊາ. ຂ້າພະເຈົ້າຂໍບູຊາຄຸນພະພຸດທະເຈົ້າ, ຄຸນພະທຳ, ພະສົງ, ຄຸນບິດາມານດາ, ຄູບາອາຈານ, ສິ່ງສັກສິດທັງຫຼາຍ, ເທບໄທເທວະດາ, ພໍ່ປູ່ແມ່ຍ່າ, ປູ່ອົງດຳ, ແມ່ຍ່າມານີຈັນ ຈົ່ງມາດົນບັນດານ, ມາເປີດໂຊກເປີດລາບ, ມາເປີດບຸນເປີດບາລະມີໃຫ້ກັບເຈົ້າພາບເຈົ້າສັດທາໃນຄ່ຳຄືນນີ້. ຂໍໃຫ້ດວງເປີດ ບາລະມີເປີດ. ໃນບັດນີ້ຂ້າພະເຈົ້າຂໍຕັ້ງຈິດອະທິຖານສວດພະຄາຖາມະຫາໄຊໃຫຍ່ ເພື່ອນ້ອມນຳຖວາຍເປັນພຸດທະບູຊາ, ທຳມະບູຊາ, ສັງຄະບູຊາ ເພື່ອເສີມສ້າງບຸນຍາບາລະມີ. ຂໍໃຫ້ການເງິນການງານເປີດ. ພຸດທະມະອະອຸ ນະໂມພຸດທາຍະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ຍັງຍັງ ສັບພະຍຸວະລະສັດທຳມັງ ສັງຄັງ ສິນະສາສະວະສະດີ ມາຕະລັງ ປິຕະລັງ ສັບພັງ ອຸປັດສາຈະລິຍະວະຫັງ ນະມິສິຕະວາລະປິ ປຸນຍັງ ສະຣຳພະສິດທິສິລິທັດທັງ ຕັນເຕສະສະ ວິສະເລນະ ສະຣຳພະສິດທິ ພະວັນຕຸໂນ ໄຊຍະໄຊຍັງ ວາໂຍອະປິ ໄຊຍະໄຊຍັງ ທໍລະນີ ສຸເມນຸລະສະນຸຄາ ໄຊຍະໄຊຍັງ ກິລິ ສຸທັດສະນຸກອລະວິກາ ພົມມະອິສິນນະລາສະບັດດີ ໄຊຍະໄຊຍັງ ຍຸຄັນທໍລະທີ ໄຊຍະໄຊຍັງ ເນມິນທະຄີລີວິນາຕະເກົ້າ ໄສຍະໄສຍາສະຂັນນະເນົາ ໄສຍະໄສຍານາຄານາຄິນທະເຫມະກັນ ໄສຍະໄສຍາມະພາຕາໄວພັນກະລະສະວິສັນລະວິມານະເສປະເກົາລີ ໄສຍະໄສຍານິມມະວະຕະນະທິບັນດອລະຄີລີ ອະເນກະໂກຕິນຸກາ ໄສຍະໄສຍາສັດຕະໂກຕິຈັກກະວາລະສະມະສຸເມໂນລະສະຄີລີ ໄສຍະໄສຍາມະຫາໂພທິດຸມມະລາສະບະຕິມຸນິນດາມາລາວິເສນ ໄສຍະໄສຍາພົນໂນລະສະວິວິດ ວິລຸລະຫິດ ອຸສະລິດ ປຸບພິຕະປຸນນະວະຝົນ ໄສຍະໄສຍາວິປຸນນະອິມະວັນຕອນ ເສຍລະສະເນຂະນະປິກິໂກກະລິປິ ໄສຍະໄສຍາວິສາສັດຕະປະຕິສັບປະອຸນນະນະຕິວິສິກາສະລະໂພ ໄສຍະໄສຍາລາຈະເປສຸລະມຸສິຕວານຸປານິສຸ ສຸທຸປາຕານີ ໄສຍະໄສຍາກິນນະລາກິນນະລີ ໄສຍະໄສຍາກໍລະກຳມະຍຸລາຕິຕິປິສາ ໄສຍະໄສຍາສະໂຕອະປາທາ ໄສຍະໄສຍາສະໂຕຕິບັດປະນຸກາສະລີ ໄສຍະໄສຍາສະໂຕຈະຕຸບັດປະອຸປາທາວິກັດປະສິດທິເຕສະສິ ໄສຍະໄສຍາອາສະດອນລະວິວິດທະມະນີກະກຸສະລິດມະຕິຕິຍັກຂະວິໄສ ໄສຍະໄສຍາຈັນດອນລະວິໄຫອາສະເນົາໄມກັນທາກໍລະສະມຸນິນທາ ໄສຍະໄສຍາອາສະດອນລະຄະນາສິນທະໂນປະຫຸນນະລິດທະສະພົນລະອະພິສອນ ໄສຍະໄສຍາກາສະພົນລະນິກອນ ປຸນໂດກະວິວອນ ນິລະອັດສະດິນດາຄະນາ ໄສຍະໄສຍາວະລະປິຕາຄະສາ ໄສຍະໄສຍາຕາມະກະເສໂສລະຕິບັດຕິ ໄສຍະໄສຍາອຸດຕະຕະໂກລິນ ສະທັນຕະອັດສະດິນກະສະລະສະພົນລະ ໄສຍະໄສຍາອຸໂປສະຖະປະວະລະນານາຄະລາສະວິໄສ ໄສຍະໄສຍາຄະສະວະສອນໄອລາດພະຕະລິກິລິໄມກະລາກະລິນດາກຸລາ ໄສຍະໄສຍາສະລາມພະສະໂຕຄະນາ ໄສຍະໄສຍາລາສະມະຫາສະມັນຕະລາສະວະລາ ໄສຍະໄສຍາຈັກກະວະຕິລາສະ ໄສຍະໄສຍາມະຫາໂສດາສະໂນລາສະພູບັນ ໄສຍະໄສຍາລາສະນານາວິສັນສະຕະຈັກກະວາສະຫະສະສັງກາຍາ ໄສຍະໄສຍາສີສິດທິທຳມະໂສກະລາສະວະລາພຸດທະປະເນລະບັດຕິ ໄສຍະໄສຍາທຸຕະກຳມະເນລະບັດຕິ ສິດທາລະທຳເມລະເສນີ ທຸຕະພຸດທະທຸປາ ໄສຍະໄສຍາໂສລາມະເທວາ ສິດທາລະພົນລະເສນາ ກຸມາໂບກັນດົງບາພາຕາ ໄສຍະໄສຍາວິປຸນນະຄານາວິດາຍາຈັນໂນວະລະດາ ບົດປະສິດທິປະສີ ໄສຍະໄສຍາຄາຄົນນານາຄັນດາໂນປິດາໂນປະມະເຫສີ ສິປິດາຍານຈັນ ໄສຍະໄສຍາຍາຄາລາຄາສະມານມາຕາໂຍກອລິການສະລາມພະພຸດທະພິສານ ໄສຍະໄສຍາສະລາມພະວິສະນາດອາຄຸດທະວິລາດອາສິລະຕິໄມອັນ ໄສຍະໄສຍາສະລາມພະສັນໂຕກະສາ ໄສຍະໄສຍາໂນປະລາດອນສະຕະລະຕອນລະນິກອນ ໄສຍະໄສຍາ ຈັກທໍລະຕົນວິສັນ ໄຊຍະສະຍາ ອາພົນລະລົດ ພະຕາສຸລິນທະລາ ໄຊຍະສະຍາ ອັກກິກັນລະຍາ ໄຊຍະສະຍາ ທະວະກິຍະກິ ອຸຕະປະພະວິງ ໄຊຍະສະຍາ ສະລາມພະສາຕຸໄພລີ ໄຊຍະສະຍາ ຣະຕິນທິວາ ຈະຕຸສັນທະຍັນ ໄຊຍະສະຍາ ມະນຸດສາສະລາມພະພຸມມາເທວາ ສິລັກຂະເທບະພິປຸນ ໄຊຍະສະຍາ ຕະວະນາເທບະອຸ ສຸລະຄີລີ ເທບະອະຕຸລະເທບະວິເວກ ໄຊຍະສະຍາ ວະລະດາຈັນທິຕະຍານ ຈະຕຸໂລກະມະຫິດທິ ດະສະໂລກະປະລາ ໄຊຍະສະຍາ ເທບະອິນທະສິດຕະໄພ ປະຈິດຕະສຸລະພິຕາ ໄຊຍະສະຍາ ຍານມາທິລາດ ເທບະຕຸສິຕາ ໄຊຍະສະຍາ ນິມມານາຣະຕິ ທິປະຕີ ລຸສຸລະສິດທິ ລຸເດສະພິພົມ ໄຊຍະສະຍາ ປະລະນິມມິຕະວາສາວະຕິວະຕິ ວະຕິສອງສອນ ມາດາຍານ ດຸນສອງທະຄະນາ ໄຊຍະສະຍາ ພົມມະນາສານັນ ພົມມະປະລິສາສາ ພົມມະປະໂລຫິຕາ ມະຫາພົມມາ ໄຊຍະສະຍາ ປະລິດຕະພາ ອະປະມານະພານຸ ອະປະສາລາ ໄຊຍະສະຍາ ປະລິດຕະສຸພາ ອະປະມານະສຸພາ ສຸພະກິມມາ ໄຊຍະສະຍາ ພົມມາເວຫາ ອະປະລາ ສະຫິສະໂຕ ອະເວຫາ ອະຕັບປະ ໄຊຍະສະຍາ ພົມມະສຸດາສາ ສຸດາສີ ອະກະນິດຖະ ພົມມະກະໂລປີ ໄຊຍະສະຍາ ອະໂລປິກະໂລຈິ ອະໂລປະຕິປະຕິ ອາກາສານັນຈະ ໄຊຍະສະຍາ ວິຍານັນຈະ ອະກິນຕະຍາ ຍາຕະເນນະສັນຍານະສັນຍາ ໄຊຍະສະຍາ ໂສຕາສະກິທາຄາມິ ອະນາຄາມິ ອະລະຫັນຕະທຳມາ ໄຊຍະສະຍາ ອັດຖະໂມກຂະຜົນລະ ປະທະໂມກຂະມະຫາເນລະພານເອກິ ໄຊຍະສະຍາ ພຸດທະໂລກາໂລປີ ອາຕາປິຕາສະມຸນິ ຣິສິດທິເຕໂສ ໄຊຍະສະຍາ ປັດເຈກະພຸດໂທ ໄຊຍະສະຍາ ມະຫາອະລິຍະກາຍຸກາ ໄຊຍະສະຍາ ອາສິຕິມະຫາສະໂພກິນາ ສະວົກສະລຳປະອາຍຸຣະສະນາ ໄຊຍະສະຍາ ນິຄິລະພຸດທາ ໄຊຍະສະຍາ ທຳມະໂນປະໂລກາອຸດອນ ໄຊຍະສະຍາ ປະຕິປະວັນ ປະຕິປະຕິວິສານ ປະຕິເທປານຸສາ ໄຊຍະສະຍາ ໂສຕະຕະວະລາດ ອະພິທຳມະວະລາດ ວິສຸດທະວິໄສ ໄຊຍະສະຍາ ປິຕະກະຕະຍັງ ລັກຂະປິຕະຍັງ ໄສໄຕປິຕະຍານດອນ ໄຊຍະສະຍາ ສັງຄະຕະລະນິກອນ ປະຕິປະວັນ ອຸສຸປະຕິປະຕິນິລານ ໄຊຍະສະຍາ ທະນະຕິເທສາ ໄຊຍະສະຍາ ສີລິວິສຸດທິອະພະຕິເຕສາ ໄຊຍະສະຍາ ພາວະນາວິເສດ ໄຊຍະສະຍາ ປາລະມີເສດຖາ ອະປຸລິມານ ໄຊຍະສະຍາ ປະຕິສະພິທະຍານ ປະຈະຕິໂມຕິສານ ສະພິທະປິລະຍານ ໄຊຍະສະຍາ ສະຕິວິສຸດທາ ອະອັດຖະສຳປະຕິຍານະວິສັນ ໄຊຍະສະຍາ ໂນປະໂມປະວິຫານ ທັດສະພົນລະຍານ ວິສຸດທາຕິເລກ ໄຊຍະສະຍາ ເອກະທັດສະເມດຕານິສັງເສໂກລາສະວະລາ ໄຊຍະສະຍາ ທຸລະສາພິທຳມາ ຈັກຂະລັດຕະນະມະຫາປະປະປະວະລາ ໄຊຍະສະຍາ ເຕລະສະຕຸຕຸງຄານຸພາວະ ສຸຕຸງໂກລາປະວະລາ ໄຊຍະສະຍາ ຈຸດສະພຸດທະຍານານຸພາວະ ມະຫາວິເສສະນາວິສັນ ໄຊຍະສະຍາ ສິປິສະນຸສາສະນະປະວະລາ ເຕເສົາສວງອັນສວງກະໂລກະຄອນ ໄຊຍະສະຍາ ປິສະນຸສາສ ະນຸປະວະລັນ ເຕເຊົາ ສວງຫັນ ສວງກະໂລກະ ສວງອັນ ຊະຍະ ສະຍາ ພົມມະນາສະນະວິສັນ ພົມມະນາຈັນຍັນ ສຸສານະປະຕິນະຣະໂຍ ດີເຕ ຊະຍະເຕເສນະ ໂຫນຕຸໂນ ຊະຍະມັງຄະລັງ ເອເຕນະ ຊະຍະສັດເຈນະ ໂຫນຕຸໂນ ຊະຍະມັງຄະລັງ ເອເຕນະ ຈັນທະມະນຸເຕເສນະ ຊະຍະໂສທິງ ພະວັນຕຸໂນ ມາຕຸຍັງ ມາຕິເຕເສນະ ຊະຍະໂສທິງ ພະວັນຕຸໂນ ປິຕຸຄະລະວະເຕເສນະ ຊະຍະໂສທິງ ພະວັນຕຸໂນ ອາຈາລິຍະດາຣະເຕເສນະ ຊະຍະໂສທິເຕ ໂຫນຕຸ ສັບພະທາ ອຸປາຊາຍະດາຣະເຕເສນະ ໂຫນຕຸໂນ ສັບພະມັງຄະລັງ ຍາຕິກາລະວະເຕເສນະ ຊະຍະສະຣຳພະສິດທິງ ພະວັນຕຸໂນ ສະຫາຍະດາຣະເຕເສນະ ຊະຍະໂສທິງ ພະວັນຕຸໂນ ເອເຕນະ ຈັກກະວັດຕິເຕເສນະ ຊະຍະປັດຕະວິງ ໂສທິງ ພະວັນຕຸໂນ ເອເຕນະ ສັດຕິເຕເສນະ ໂຫນຕຸໂນ ຊະຍະມັງຄະລັງ ເອເຕນະ ພະລະເຕເສນະ ໂຫນຕຸໂນ ຊະຍະມັງຄະລັງ ເອເຕນະ ອິລິເຕເສນະ ຊະຍະໂສທິງ ພະວັນຕຸໂນ ເອເຕນະ ທະນະເຕເສນະ ຊະຍະໂສທິງ ພະວັນຕຸໂນ ເອເຕນະ ສີລະເຕເສນະ ໂຫນຕຸໂນ ໂສຕິມັງຄະລັງ ເອເຕ ພະວະນະເຕເສນະ ຊະຍະໂສທິງ ພະວັນຕຸໂນ ເອເຕນະ ປັນຍາເຕເສນະ ໂຫນຕຸໂນ ຊະຍະມັງຄະລັງ ເອເຕນະ ພຸດທະເຕເສນະ ໂຫນຕຸໂນ ຊະຍະມັງຄະລັງ ເອເຕນະ ທຳມະເຕເສນະ ໂຫນຕຸໂນ ຊະຍະມັງຄະລັງ ເອເຕນະ ສັງຄະເຕເສນະ ໂຫນຕຸໂນ ສິດທິມັງຄະລັງ ພຸດທັນຈະ ທຳມັນຈະ ສັງຄັນຈະ ນະຕະວາຍັງ ປຸນຍັງ ມາລະປະສິດທິຕັດສະ ເຕເສນະ ໂຫນຕຸໂນ ສິດທິມັງຄະລັງ ມະຫາຊະຍະມັງຄະລັງ ສະມະຕັງ ນິດທິຕັງ ສາທຸ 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 ຄຸນພະພຸດທະເຈົ້າ ຄຸນພະທຳ ຄຸນພະສົງ ຄຸນບິດາມານດາ ຄູບາອາຈານ ສິ່ງສັກສິດທັງຫຼາຍ ເທບໄທເທວະດາ ເຈົ້າທີ່ເຈົ້າທາງ ເຈົ້າຮັກສາ ພໍ່ປູ່ອົງດຳ ແມ່ຍ່າມະນີຈັນ ຈົ່ງມາບັນດົນບັນດານ ມາເປີດໂຊກເປີດລາບ ມາເປີດບຸນເປີດບາລະມີ ມາສົ່ງຄວາມສຳເລັດໃຫ້ແກ່ເຈົ້າພາບເຈົ້າສັດທາໃນຄ່ຳຄືນນີ້. ຂໍໃຫ້ຈົ່ງສຳເລັດ ຂໍໃຫ້ຈົ່ງສົມຫວັງ ດ້ວຍອານຸພາບຂອງພະຄາຖາເງິນລ້ານ ດ້ວຍອານຸພາບຂອງພະມະຫາໄຊໃຫຍ່ ດ້ວຍອານຸພາບຂອງຄຸນພະພຸດທະເຈົ້າ ດ້ວຍອານຸພາບຂອງຄຸນພະທຳ ດ້ວຍອານຸພາບຂອງຄຸນພະສົງ ຈົ່ງມາສົ່ງຜົນໄວ ຈົ່ງມາສົ່ງຜົນເລັວໃຫ້ສຳເລັດ ຈົ່ງສຳເລັດ ພຸດທັງສຳເລັດ ທຳມັງສຳເລັດ ສັງຄັງສຳເລັດ ສົມປາດຖະໜາ ອິຕິປິໂສ ວິເສເສ ອິເສເສ ພຸດທານາມິ ມິນາ ພຸດທະຕັງ ສຸວິໂສຕັງ ພຸດທະປີຕິອິ ສຳປະຈິດສາມິນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະທາຍັນຕິ ພົມມາຈະມະຫາເທວາ ພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະອະອຸ ນະໂມ ພຸດທາຍະ ວິລາທະໂຍ ວິລະໂຄນາຍັງ ວິລະຫິງສາ ວິລະທະເສ ວິລະທະສາ ວິລະອິດທິໂຍ ພຸດທັສສະມະນີມາ ພະພຸດທັສສະ ສະວະໂຫມ ສຳປະຈິດສາມິ ເພັງເພັງ ພາພາ ຫາຫາ ລືລື ສຳປະຈິດສາມິນາສັງສີໂມ ພົມມາ ຈະມະຫາເທວາ ສັບເພຍັກຂາ ປະທາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະອະອຸ ນະໂມ ພຸດທາຍະ ວິລາທະໂຍ ວິລະໂຄນາຍັງ ວິລະຫິງສາ ວິລະທະເສ ວິລະທະສາ ວິລະອິດທິໂຍ ພຸດທັສສະມະນີມາ ມະພຸດທັສສະ ສະວະໂຫມ ສຳປະຈິດສາມິ ເພັງເພັງ ພາພາ ຫາຫາ ລືລື ສຳປະ ະເຈສາມິ ນາສັງສີໂມ ພົມມາ ຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາຫູ ອະຕິພຸດທະມະ ອາອຸ ນະໂມ ພຸດທາຍະ ວິລະໂຄດາຍັງ ວິລະອິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັສສະ ມະນີ ມະມະ ພຸດທັສສະ ສະມະໂຫ ສຳປະຈິດສາມິ ເພັງເພັງ ບາບາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາຫູ ອະຕິພຸດທະມະ ອາອຸ ນະໂມ ພຸດທາຍະ ວິລະທາໂຍ ວິລະໂຄດາຍັງ ວິລະອິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັສສະ ມະນີ ມະມະ ພຸດທັສສະ ສະມະໂຫ ສຳປະຈິດສາມິ ເພັງເພັງ ບາບາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາຫູ ອະຕິພຸດທະມະ ອາອຸ ນະໂມ ພຸດທາຍະ ວິລະທາໂຍ ວິລະໂຄດາຍັງ ວິລະອິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັສສະ ມະນີ ມະມະ ສະ ສະມະໂຫ ສຳປະຈິດສາມິ ເພັງເພັງ ບາບາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາຫູ ອະຕິພຸດທະມະ ອາອຸ ນະໂມ ພຸດທາຍະ ວິລະທາໂຍ ວິລະໂຄດາຍັງ ວິລະອິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັສສະ ມະນີ ມະມະ ພຸດທັສສະ ສະມະໂຫ ສຳປະຈິດສາມິ ເພັງເພັງ ບາບາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາຫູ ອະຕິພຸດທະມະ ອາອຸ ນະໂມ ພຸດທາຍະ ວິລະທາໂຍ ວິລະໂຄດາຍັງ ວິລະອິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັສສະ ມະນີ ມະມະ ພຸດທັສສະ ສະມະໂຫ ສຳປະຈິດສາມິ ເພັງເພັງ ບາບາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາຫູ ອະຕິພຸດທະມະ ອາອຸ ນະໂມ ພຸດທາຍະ ວິລະທາໂຍ ວິລະໂຄດາຍັງ ວິລະອິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັສສະ ມະນີ ມະມະ ພຸດທັສສະ ສະມະໂຫ ສຳປະຈິດສາມິ ເພັງເພັງ ບາບາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາຫູ ອະຕິພຸດທະມະ ອາອຸ ນະໂມ ພຸດທາຍະ ວິລະທາໂຍ ວິລະໂຄດາຍັງ ວິລະອິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັສສະ ມະນີ ມະມະ ພຸດທັສສະ ສະມະໂຫ ສຳປະຈິດສາມິ ເພັງເພັງ ບາບາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາຫູ ອະຕິພຸດທະມະ ອາອຸ ນະໂມ ພຸດທາຍະ ວິລະທາໂຍ ວິລະໂຄດາຍັງ ວິລະອິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັສສະ ມະນີ ມະມະ ພຸດທັສສະ ສະມະໂຫ ສຳປະຈິດສາມິ ເພັງເພັງ ບາບາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາຫູ ອະຕິພຸດທະມະ ອາອຸ ນະໂມ ພຸດທາຍະ ວິລະທາໂຍ ວິລະໂຄດາຍັງ ວິລະອິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັສສະ ສາມານີ ມາມະ ພຸດທັດສະ ສະວາໂຫມ ສາມະຈິດສາມິ ເພັງເພັງ ບາບາ ເລີເລີ ສາມະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເທພາໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິນທິໂຍ ພຸດທັດສະມານີ ມາມະ ພຸດທັດສະ ສະວາໂຫມ ສາມະຈິດສາມິ ເພັງເພັງ ບາບາ ເລີເລີ ສາມະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເທພາໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິນທິໂຍ ພຸດທັດສະມານີ ມາມະ ພຸດທັດສະ ສະວາໂຫມ ສາມະຈິດສາມິ ເພັງເພັງ ບາບາ ເລີເລີ ສາມະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເທພາໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິນທິໂຍ ພຸດທັດສະມານີ ມາມະ ພຸດທັດສະ ສະວາໂຫມ ສາມະຈິດສາມິ ເພັງເພັງ ບາບາ ເລີເລີ ສາມະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເທພາໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິນທິໂຍ ພຸດທັດສະມານີ ມາມະ ພຸດທັດສະ ສະວາໂຫມ ສາມະຈິດສາມິ ເພັງເພັງ ບາບາ ເລີເລີ ສາມະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເທພາໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິນທິໂຍ ພຸດທັດສະມານີ ມາມະ ພຸດທັດສະ ສະວາໂຫມ ສາມະຈິດສາມິ ເພັງເພັງ ບາບາ ເລີເລີ ສາມະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເທພາໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິນທິໂຍ ພຸດທັດສະມານີ ມາມະ ພຸດທັດສະ ສະວາໂຫມ ສາມະຈິດສາມິ ເພັງເພັງ ບາບາ ເລີເລີ ສາມະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເທພາໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິນທິໂຍ ພຸດທັດສະມານີ ມາມະ ພຸດທັດສະ ສະວາໂຫມ ສາມະຈິດສາມິ ເພັງເພັງ ບາບາ ເລີເລີ ສາມະຈິດສາມິ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເທພາໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິນທິໂຍ ພຸດທັດສະມານີ ມາມະ ພຸດທັດສະ ສະວາໂຫມ ສາມະຈິດສາມິ ເພັງເພັງ ບາບາ ເລີເລີ ສາມະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເທພາໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິນທິໂຍ ພຸດທັດສະມານີ ມາມະ ພຸດທັດສະ ສະວາໂຫມ ສາມະຈິດສາມິ ເພັງເພັງ ບາບາ ເລີເລີ ສາມະຈິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເທພາໂຫ າຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະ ມານີ ມາມະ ພຸດທັດສະ ສະພະໂຫມ ສຳປະຕິດສາມິ ເພັງເພັງ ມາມາ ເລີເລີ ສຳປະຕິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕວະໂຫຕິ ພຸດທະມະຫາໂອ ນະໂມພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະ ມານີ ມາມະ ພຸດທັດສະ ສະພະໂຫມ ສຳປະຕິດສາມິ ເພັງເພັງ ມາມາ ເລີເລີ ສຳປະຕິດສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕວະໂຫຕິ ພຸດທະມະຫາໂອ ນະໂມພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະ ມານີ ມາມະ ພຸດທັດສະ ສະພະໂຫມ ສຳປະຕິດສາມິ ເພັງເພັງ ພາພາ ຫາຫາ ເລີເລີ ອິຕິປິໂສ ວິເສເສອິ ອິເສເສ ພຸດທະນາເມອິ ອິເມນາ ພຸດທະຕັງ ໂສອິ ອິໂສຕັງ ພຸດທະປີຕິອິ ອິຕິປິໂສ ວິເສເສອິ ອິເສເສ ພຸດທະນາເມອິ ອິເມນາ ພຸດທະຕັງ ໂສອິ ອິໂສຕັງ ພຸດທະປີຕິອິ ອິຕິປິໂສ ວິເສເສອິ ອິເສເສ ພຸດທະນາເມອິ ອິເມນາ ພຸດທະຕັງ ໂສອິ ອິໂສຕັງ ພຸດທະປີຕິອິ ອິຕິປິໂສ ວິເສເສອິ ອິເສເສ ພຸດທະນາເມອິ ອິເມນາ ພຸດທະຕັງ ໂສອິ ອິໂສຕັງ ພຸດທະປີຕິອິ ອິຕິປິໂສ ວິເສເສອິ ອິເສເສ ພຸດທະນາເມອິ ອິເມນາ ພຸດທະຕັງ ໂສອິ ອິໂສຕັງ ພຸດທະປີຕິອິ ອິຕິປິໂສ ວິເສເສອິ ອິເສເສ ພຸດທະນາເມອິ ອິເມນາ ພຸດທະຕັງ ໂສອິ ອິໂສຕັງ ພຸດທະປີຕິອິ ອິຕິປິໂສ ວິເສເສອິ ອິເສເສ ພຸດທະນາເມອິ ອິເມນາ ພຸດທະຕັງ ໂສອິ ອິໂສຕັງ ພຸດທະປີຕິອິ ອິຕິປິໂສ ວິເສເສອິ ອິເສເສ ພຸດທະນາເມອິ ອິເມນາ ພຸດທະຕັງ ໂສອິ ອິໂສຕັງ ພຸດທະປີຕິອິ ອິຕິປິໂສ ວິເສເສອິ ອິເສເສ ພຸດທະນາເມອິ ອິເມນາ ພຸດທະຕັງ ໂສອິ ອິໂສຕັງ ພຸດທະປີຕິອິ ກາຍະ ວາຈາ ຈິດຕັງ ອະຫັງ ວັນນາ ນາຄາທິບໍລິ ອົງນຳ ເສນ ສິລິ ຈັນດາ ນາຄະລາທິ ສຸດທິ ເທວາ ປູເຊມິ ເມຕັນຈະ ມະຫາລາໂພ ປິໂຍ ນາຄະຄັນທະປະລິດຕັງ ກາຍະ ວາຈາ ຈິດຕັງ ອະຫັງ ວັນນາ ນາຄາທິບໍລິ ອົງນຳ ເສນ ສິລິ ຈັນດາ ນາຄະລາທິ ສຸດທິ ເທວາ ປູເຊມິ ເມຕັນຈະ ມະຫາລາໂພ ປິໂຍ ນາຄະຄັນທະປະລິດຕັງ ກາຍະ ວາຈາ ຈິດຕັງ ອະຫັງ ວັນນາ ນາຄາທິບໍລິ ອົງນຳ ເສນ ສິລິ ຈັນດາ ນາຄະລາທິ ສຸດທິ ເທວາ ປູເຊມິ ເມຕັນຈະ ມະຫາລາໂພ ປິໂຍ ນາຄະຄັນທະປະລິດຕັງ ຂ້າພະເຈົ້າ ຂ້າພະເຈົ້າ ຂໍນ້ອມລະນຶກເຖິງ ຂໍນ້ອມລະນຶກເຖິງ ຄຸນພະພຸດທະເຈົ້າ ຄຸນພະພຸດທະເຈົ້າ ຄຸນພະທຳ ຄຸນພະທຳ ຄຸນພະສົງ ຄຸນພະສົງ ຄຸນບິດາມານດາ ຄຸນບິດາມານດາ ຄູບາອາຈານ ຄູບາອາຈານ ຈົ່ງມາດົນບັນດານ ຈົ່ງມາດົນບັນດານ ໃຫ້ໃຈຂອງຂ້າພະເຈົ້າ ໃຫ້ໃຈຂອງຂ້າພະເຈົ້າ ລວມລົງມາເປັນສະມາທິ ລວມລົງມາເປັນສະມາທິ ພຸດໂທ ທຳໂມ ສັງໂຄ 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 ພຸດໂທ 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 ທີນີ້ ຫຼັງຈາກທີ່ເຮົາໄດ້ສວດມົນ ໄດ້ສັນລະເສີນຄຸນພະພຸດທະເຈົ້າ, ຄຸນພະທຳ, ຄຸນພະສົງ, ຄຸນບິດາມານດາ, ຄູບາອາຈານແລ້ວ, ທີນີ້ພະອາຈານຈະນຳພານັ່ງສະມາທິ ໃຫ້ເຮົາຫາຍໃຈເຂົ້າເລິກໆ ຫາຍໃຈອອກຍາວໆ ຫາຍໃຈເຂົ້າ ພຸດ ຫາຍໃຈອອກ ໂທ ດຳລົງສະຕິ. ພະພຸດທະເຈົ້າເພິ່ນບອກວ່າໃຫ້ເຮົານີ້ດຳລົງສະຕິຢູ່ກັບກາຍທຸກຂະນະທຸກເວລາ. ຝຶກຈິດຝຶກໃຈ ພາວະນາບຳເພັນບຸນໃຫ້ເກີດ. ເພາະວ່າຫຍັງ? ເຮົາໃຊ້ຊີວິດກັບສັງຄົມ ນະ ປັດຈຸບັນນີ້ ມັນມີທັງເລື່ອງດີ ເລື່ອງບໍ່ດີ ມີທັງບັນຫາ ມີທັງອຸປະສັກ. ຖ້າເຮົາບໍ່ຂົ່ມຈິດບໍ່ຂົ່ມໃຈ ຖ້າເຮົາບໍ່ຝຶກຈິດໃຈຕົວເອງແລ້ວ ໃຈເຮົານີ້ຈະເປັນຜູ້ອ່ອນແອ ດັ່ງທີ່ພະອາຈານບອກ ລ້າງຖ້ວຍລ້າງຈານຕ້ອງໄດ້ໃຊ້ສະໄລສະບູ, ແຕ່ຖ້າເຮົາຢາກລ້າງຈິດລ້າງໃຈໃຫ້ຂາວໃສສະອາດ, ໃຫ້ເປັນຜູ້ມີສິນມີທຳ, ໃຫ້ເປັນຜູ້ທີ່ຈະເລີນງອກງາມໄພບູນ, ຕ້ອງເອົາສິນເອົາທຳມາລ້າງ, ເອົາສະມາທິປັນຍາມາແກ້. ໃຊ້ສະມາທິ ໃຊ້ປັນຍາແກ້ໄຂບັນຫາທຸກຢ່າງ, ທຸກຫົນທາງ, ບັນຫາທຸກຢ່າງມີທາງອອກສະເໝີ. ແຕ່ບັດນີ້ ພະອາຈານຊິພາເບິ່ງໜັງໃຈຕົວເອງ. ເຮົາບໍ່ຕ້ອງເບິ່ງຜູ້ອື່ນ. ຜູ້ອື່ນນີ້ເຮົາເບິ່ງຫຼາຍແລ້ວ, ເລື່ອງຂອງຜູ້ອື່ນນີ້ເຮົາຮູ້ຫຼາຍແລ້ວ. ມື້ນີ້ ເວລານີ້ ພາຍໃນ 3 ນາທີນີ້ ເຮົາລອງເບິ່ງໃຈຕົວເອງເບິ່ງ ໂດຍວິທີກຳນົດລົມເຂົ້າພຸດ ກຳນົດລົມອອກໂທ ດຳລົງສະຕິເບິ່ງ. ເພິ່ນເອີ້ນວ່າການຝຶກຈິດຝຶກໃຈ ອານາປານະສະຕິ ກຳນົດຮູ້ລົມຫາຍໃຈ. ຄວາມທຸກມັນເກີດຂຶ້ນ, ຄວາມສຸກມັນເກີດຂຶ້ນ, ຄວາມຄຽດແຄ້ນອາຄາດທີ່ມີໃນຈິດໃນໃຈເຮົາ ວ່າຜູ້ໃດມີ, ຖ້າເຮົາໃຊ້ໂຕນີ້ປຸບ ມັນຈະດັບທັນທີ. ມັນຈະບໍ່ມີຄວາມຢາກໄດ້, ຢາກໄດ້ລື່ນ, ຢາກໄດ້ເກີນ, ມັນຈະບໍ່ມີຄວາມລິດສະຍາ, ມັນຈະບໍ່ມີຄວາມຢາກທັງສິ້ນ. ຖ້າເຮົາໃຈເປັນສະມາທິ ເກີດປີຕິ. ຫາກວ່າຈິດໃຈຂອງເຮົານີ້, ຈິດຂອງເຮົາມັນຍັງຫຼົງຢູ່, ມັນຍັງຫຼົງຄິດໄປເຖິງອະດີດ, ຫຼົງຄິດໄປເຖິງອະນາຄົດ, ເຮົາກໍດຶງກັບມາ ເປັນການຕຽມ, ເປັນການຝຶກ. ແນ່ນອນວ່າຈິດຂອງຄົນເຮົານີ້ມັນບໍ່ໄດ້ຢູ່ນິ່ງ. ດວງຈິດຂອງເຮົານີ້ມັນແລ່ນວິ່ງໄປວິ່ງມາ, ໄປຊ້າຍໄປຂວາ, ໄປໃຕ້ໄປເໜືອ, ໄປອະດີດໄປອະນາຄົດ. ເພາະຫຍັງ? ມັນຈິນຕະນາການ. ແຕ່ໃນມື້ນີ້ເຮົາລອງເບິ່ງໃຈໃຫ້ມັນເຢັນ, ເບິ່ງຈິດໃຫ້ມັນເຢັນ. ແລ້ວຕໍ່ໄປພະອາຈານຊິຂໍງົດໃຊ້ສຽງ ໃຫ້ເຮົາພາກັນກຳນົດລົມຫາຍໃຈເຂົ້າອອກພຸດໂທເດີ ເປັນເວລາ 1 ນາທີ. ອັນນີ້ຫາຍໃຈອອກຍາວໆ ຫາຍໃຈເຂົ້າເລິກໆ ຍືດໂຕໃຫ້ຕົງ ແລ້ວພະນົມມືຂຶ້ນ ແຜ່ເມດຕາພ້ອມກັນ. ສັບເພ ສັດຕາ ສະທາ ໂຫນຕຸ ອະເວລາ ສຸຂະຊີວິໂນ. ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ, ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເຖີດ. ກະຕັງ ປຸນຍັງ ພະລັງ ມະຍັງ ສັບເພ ພາຄີ ພະວັນຕຸ ເຕ. ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີນ. ອະຣະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາຄາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ສາທຸ. ທີນີ້ສາມະເນນ ລູກເຈົ້າລູກເນນ ກຽມພ້ອມ ກາບພໍ່ແມ່ຄູບາອາຈານ ໜຶ່ງ ສອງ ສາມ. ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອັນຊະລີ. ຫັນໜ້າໄປຫາຍາດໂຍມ ບາດນີ້ ອຸບາສົກ ອຸບາສິກາ ເອົາຕົນຍາດໂຍມພ້ອມ ກຽມ ໜຶ່ງ ສອງ ສາມ. ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອັນຊະລີ. ມື້ນີ້ຂໍອະນຸໂມທະນາບຸນກັບເຈົ້າພາບເຈົ້າສັດທາ ໂດຍແມ່ອອກ ຄຳພອງ ອິນທາເນາະ ທີ່ໄດ້ມາຖວາຍນ້ຳປານະ ພ້ອມດ້ວຍປະລະມັດ ພ້ອມດ້ວຍຈະຕຸປັດໄຈ ຮ່ວມສ້າງຮ່ວມສາໃນມື້ນີ້. ເອົາ ພາກັນຕັ້ງຈິດຕັ້ງໃຈຮັບພອນເດີ້. ສຸຂີ ທີຄາຍຸໂກ ພະວະ ອະພິວາທະນະສີລິສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ຢາດນ້ຳ ທຸກຂະປັດຕາ ຈະ ນິດທຸກຂາ ພະຍາປັດຕາ ຈະ ນິບພະຍາ ໂສກະປັດຕາ ກະໂຫນຕຸ ສັບເພ ປິ ປານິໂນ ເອຕາວະຕາ ຈະ ອັມເຫຫິ ສັບພະຕັງ ປຸຍຍະສຳປະດັງ ສັບເພ ເທວາ ອະນຸໂມທັນຕຸ ເມດຕາ ກະລຸນາ ມຸທຸຕາ ອຸເປກຂາ ສັບເພ ສັດຕາ ສຸຂິຕາໂຫນຕຸ ສັດຕາ ອະເວລາໂຫນຕຸ ສັບເພ ສັດຕາ ອະພະຍາປັດຊາໂຫນຕຸ ສັບເພ ສັດຕາ ອະນີກາໂຫນຕຸ ສັບເພ ສັດຕາ ສຸຂີ ອັດຕານັງ ປະລິຫາຣັນຕຸ ສຸຂີ ສຸຂີ. ສາທຸ. ຂໍໃຫ້ເຈົ້າເຮັງ ໃຫ້ເຈົ້າປັງ ໃຫ້ເຈົ້າລ່ຳ ໃຫ້ເຈົ້າລວຍ ໃຫ້ເຈົ້າໂຊກດີ ປັງໆ ເດີແມ່ໃຫຍ່ເດີ. ອ້າວ ເຈົ້າເຂົ້າແຖວບາດນີ້ ເຂົ້າແຖວພຸ້ນ ດຽວໃຫ້ເຈົ້າພາບເພິ່ນມາປະເຄນໃຫ້ເອົາ. ເຂົ້າແຖວເດີ ພຸ້ນ ໄປເຂົ້າແຖວ. ເອົາ ແມ່ໃຫຍ່ເຈົ້າມາເຄນໃຫ້ຈົວເດີ ໃຫ້ເຈົ້າມາຖວາຍເພິ່ນ ມາຢູ່ພີ້ ດຽວຈົວຍ່າງອ້ອມມາ. ລຸກໄດ້ບໍ່ລະ? ອ້າວ ນີ້ເດີ ເຊີນເພິ່ນເລີຍ. ໃຫ້ອອກມາກ່ອນລູກ ຢູ່ນັ້ນຖ້າ. ສາທຸຈະເລີນພອນ ຍາດໂຍມຍາດຕິທຳເນາະ ຂອບຄຸນຍາດໂຍມເດີ ໂຍມພໍ່ໂຍມແມ່ ທີ່ໄດ້ເຂົ້າມາຮັບຊົມໃນໄລຟ໌ສົດໃນຄ່ຳຄືນນີ້. ລູກພະ ຫຼືວ່າພະອາຈານຂໍອະນຸໂມທະນາບຸນເນາະ. ແຈ້ງຍາດໂຍມ ມື້ອື່ນນີ້ທາງພະອາຈານຈະໄດ້ວາງສີລາເລີກເສົາສາລາ ເນື່ອງໃນວ່າພະອາຈານລິນມີເຈດຈຳນົງ ມີຈຸດປະສົງທີ່ຈະສ້າງສາລາປະຕິບັດທຳຢູ່ທີ່ຂ້າງລານທຳ ລານນ້ຳຕົກ ກໍໄດ້ວາງເສົາວາງຕໍໝໍ້. ມື້ອື່ນນີ້ຈະໄດ້ເທເສົາເນາະ. ກ່ອນເທເສົາ ພະອາຈານເພິ່ນຈະໄດ້ສູດເສີມບຸນເສີມບາລະມີໃຫ້ກັບເຈົ້າພາບ ໃຫ້ກັບເຈົ້າສັດທາຜູ້ທີ່ໄດ້ຮ່ວມບຸນໄດ້ຮ່ວມກຸສົນເນາະ. ດຽວພະອາຈານພາໄປເບິ່ງເສົາທີ່ຈະໄດ້ຕັ້ງ ຍາດໂຍມຍາດຕິທຳເນາະ. ໂຊນນີ້ມັນນ້ຳຕົກ ເຮົາເຫັນກັນແລ້ວ ເຮົາຮູ້ກັນແລ້ວ ໂຍມພໍ່ໂຍມແມ່. ແຕ່ພະອາຈານຈະໃຫ້ໂຍມພໍ່ໂຍມແມ່ໄດ້ເຫັນວ່າ ເສົາທີ່ພະອາຈານເອົາມາ ແລ້ວກະອາດຈະຕັ້ງເປັນສາລາຫຼັງນີ້ ຈະເຮັດເປັນຄ້າງ ເປັນສາລາໃຫ້ຍາດໃຫ້ໂຍມໄດ້ມາປະພຶດປະຕິບັດ ດັ່ງທີ່ອອກຕົນຍາດໂຍມໄດ້ມາສວດມົນພາວະນາເນາະ. ນີ້ໆ ອັນນີ້ຄືຄ້າງສາລາລານທຳເລີຍ. ຕອນນີ້ພະອາຈານເທຕໍໝໍ້ພື້ນແລ້ວ ຍັງຕັ້ງເສົາ ຍັງເທເສົາ. ມື້ອື່ນນີ້ຕອນເຊົ້າເວລາ 9 ໂມງ ກໍຈະມີພິທີໃນການສວດຖອດຖອນ ສວດເສີມບຸນເສີມບາລະມີ ສວດເສົາເອກໃຫ້ກັບສາລາຫຼັງນີ້ເນາະ. ຍາດໂຍມ ໂຍມພໍ່ໂຍມແມ່ວ່າເຮົາຊິຕັ້ງຊື່ສາລາຫຼັງນີ້ຊື່ວ່າຈັ່ງໃດ? ໂຍມພໍ່ໂຍມແມ່ ຝາກຄອມເມັນນະເດີ ຜູ້ໃດອອກຄວາມຄິດເຫັນນຳກັນເນາະ. ເຮົາຊິຕັ້ງຊື່ສາລາຫຼັງນີ້ວ່າແບບໃດ? ຊິຕັ້ງຊື່ຫຍັງ? ໂຍມພໍ່ໂຍມແມ່ຜູ້ໃດຄິດວ່າຕັ້ງຊື່ຫຍັງບໍ່? ລອງເບິ່ງເນາະ. ຫຼືວ່າເຮົາຊິຕັ້ງຊື່ສາລາອະນຸສອນແສງທຳບໍ່? ອະນຸສອນແສງທຳ ເປັນອະນຸສອນໄວ້ໃຫ້ລູກໃຫ້ຫຼານໄດ້ມາປະພຶດປະຕິບັດບໍ່? ໂຍມພໍ່ໂຍມແມ່ ອະນຸສອນແສງທຳ ຄວາມໝາຍກໍຄືສາລາອະນຸສອນແສງທຳ ເປັນສາລາທີ່ໃຫ້ມາລະນຶກເຖິງການປະພຶດ ການປະຕິບັດ ໃຫ້ແສງທຳນຳທາງຊີວິດ ຄວາມໝາຍແສງທຳນຳທາງຊີວິດ ໃຫ້ພົບເຈີແຕ່ຄວາມສຸກຄວາມຈະເລີນ. ຜູ້ໃດທີ່ມາປະພຶດປະຕິບັດເນາະ ຢູ່ສາລາຫຼັງນີ້ກໍຈະພົບເຈີແຕ່ສິ່ງດີ ມີແຕ່ສິ່ງໃດປະເສີດເນາະ ມີແຕ່ຄວາມປະເສີດ. ນີ້ລະ ອອກຕົນຍາດໂຍມນີ້ ໂຍມພໍ່ໂຍມແມ່ ມື້ກ່ອນລູກພະ ຫຼືວ່າພະອາຈານໄດ້ເທເສົາ ໄດ້ເທພື້ນລາກຖານຕໍໝໍ້ເນາະ ໃຊ້ປູນທັງໝົດ 30 ຄິວ 30 ຄິວ ດ້ານນີ້ອອກໜຶ່ງ ເພາະວ່າໄປມີໂຊກຊ້ຳວ່າຊັ້ນ ອາຈານບອກ 30 ຄິວ ກໍເລີຍໄປສ່ຽງໂຊກ ກໍເລີຍໄດ້ໜ້ອຍໜຶ່ງວ່າຊັ້ນ ມາຮ່ວມສ້າງນຳອາຈານມື້ນີ້ 2,000 ບາດ ສາທຸເດີ ໄດ້ປູນຄິວໜຶ່ງກໍເອົາ. ນີ້ໆ ຍາດໂຍມຍາດຕິທຳ ໂຍມພໍ່ໂຍມແມ່ ພະອາຈານພາມາເບິ່ງ ພາມາເບິ່ງເດີ ນີ້ໆ ອັນນີ້ແມ່ນເສົາໄມ້ທີ່ຈະໄດ້ເຮັດເສົາສາລາ ຍາດໂຍມ ໂຍມພໍ່ໂຍມແມ່ ເສົາໄມ້ທີ່ຈະເຮັດເສົາສາລາ. ເປັນໃດ ງາມບໍ່ຍາດໂຍມ? ເອົາໄມ້ຫຼືເອົາປູນ? ໂຍມພໍ່ໂຍມແມ່ຜູ້ໃດວ່າເອົາໄມ້ຫຼືເອົາປູນ? ອັນນີ້ຈະເຮັດເສົາສາລາເດີ ນີ້ເດີ ຈະໄດ້ເປັນເສົາສາລາເນາະ ເສົາສາລາ ເສົາສາລາ ສາລາປະຕິບັດທຳຫຼັງນີ້ ຈະໄດ້ເຮັດເປັນສາລາໄມ້ ຕິດກັບຖ້ຳນ້ຳຕົກ ຕິດກັບລານທຳນີ້ ອອກຕົນຍາດໂຍມ. ທັກທາຍສະບາຍດີ ຈະເລີນພອນ ໂຍມແມ່ບຸນມີ ກອງສີຫາລາດ ສະບາຍດີຈາກ USA ໂຍມແມ່ເມດຕາ ໂຍມແມ່ເດືອນນະພາ ຮອດບ້ານລະບໍ່? ໂຍມແມ່ພົມມະລິນ ສະບາຍດີ ສະບາຍດີ ແມ່ອອກສາວໂສດ ໂຍມແມ່ພາ ຈະເລີນພອນເດີ ໂຍມແມ່ລາ ໂຍມແມ່ລາຈາກພຸ້ນນະ ໄກກະໄກເນາະ ສາທຸເດີ ຈະເລີນພອນໂຍມແມ່ ແມ່ອອກ ພໍ່ອອກຄຳ ທັກທາຍສະບາຍດີອອກຕົນຍາດໂຍມເນາະ. ມື້ອື່ນເດີ ຜູ້ໃດບໍ່ໄດ້ໄປໃສກໍມາຕັ້ງເສົາສູດຖອດຖອນ ຮ່ວມບຸນພະອາຈານລິນເນາະ. ເສົາໄມ້ຂະ ໂອ້ ເສົາໄມ້ງາມ ໂຍມຄຳເພັນ ຄຳໄພ ໂຍມຄຳໄພບອກເສົາໄມ້ ແມ່ນເສົາໄມ້ ພະອາຈານຈະໄດ້ເອົາເສົາໄມ້ເຮັດສາລາຫຼັງນີ້ເນາະ. ຈະເຮັດເສົາໄມ້ ເຮັດ ໄດ້ສ້າງໄວ້ເປັນອະນຸສອນໄວ້ໃຫ້ລູກໃຫ້ຫຼານ ໃຫ້ຍາດໃຫ້ໂຍມໄດ້ມາປະພຶດປະຕິບັດ. ສາລາ ເຮົາຊິເອົາສາລາຊື່ຫຍັງດີໂຍມ? ສາລາອະນຸສອນແສງທຳບໍ? ສາລາອະນຸສອນ ສາລາຫຍັງນໍ? ເອົາ ຝາກຄອມເມັນ ຝາກຄອມເມັນນັ້ນ ແລ້ວລອງຄິດລອງເບິ່ງວ່າຊິເອົາຕັ້ງຊື່ສາລາຫຍັງ. ເອົາສາລາບາລະມີນີ້ມັນມີຫຼາຍແລ້ວ ສາລາບາລະມີນີ້ມັນມີຫຼາຍ ສາລາບາລະມີນີ້ເຮົາບໍ່ທັນໄດ້ສ້າງເທື່ອ ເຮົາບໍ່ທັນໄດ້ສ້າງເທື່ອ. ໂອ້ ອັນນີ້ເຮັດຫຍັງນໍ ອັນນີ້ນະ? ຮະ ເຮັດຫຍັງນໍ ອັນນີ້ນະ? ຮະ ໂອ້ ໂອ້ ສາທຸ ອະນຸໂມທະນາບຸນເດີ. ອັນນີ້ຖວາຍທຶນການສຶກສາບໍ່ ອັນນີ້ນະ? ແມ່ນບໍ່? ໂອ້ ສາທຸ ສາທຸ. ແມ່ນໆ ຍັງອາຈານນ້ອຍ ອະນຸໂມທະນາບຸນເດີ ນີ້ໆ ຖວາຍທຶນການສຶກສາລູກຈົວລູກເນນ ສາທຸ ຄຳຄູນ ລ່ຳລວຍ ລ່ຳລວຍນີ້ເນາະ. ເອົາລະ ຍາດໂຍມຍາດທຳເດີ ພະອາຈານຂໍປິດໄລກ່ອນເນາະ. ເບິ່ງໂນທຽນນີ້ ທຽນ ຮະ ມ້ອຍ ຍັງບໍ່ຄົບ ຍັງບໍ່ຄົບອົງຫວາ? ມາ ມາ ປະເຄນ ມາ ມາ ປະເຄນ. ມາ ມາ ເຄນເລີຍ ສາທຸ ສາທຸ. ຮັບແຕ່ເຄື່ອງເດີ ຂັນບໍ່ຮັບເດີ. ຂ້າຮັບຂັນ ຢ້ານແມ່ອອກບໍ່ມີອັນໄປເຮັດບຸນໃດ໋. ອ້າວ ໃຫ້ພອນ ໃຫ້ພອນແມ່ອອກບາດນີ້. ສາທຸ ໃຫ້ຮັບພອນ. ວິວັດຊັນຕຸ ສັບພະໂລໂກ ວິນັດສັນຕຸ ມາ ເຕ ພະວັດວັນຕະລາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສະ ນິດຈັງ ວຸດທາປະຈາຍິໂນ ຈັດຕາໂລ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ສາທຸ. ໂອ້ ໄດ້ບຸນຫຼາຍເດ້ ສຽງເຄື່ອງ ພະອາຈານຂໍປິດໄລກ່ອນເດີ ຍາດໂຍມທີ່ທຳເນາະ. ຢ່າຝາກຄອມເມັນໄວ້ເດີ ສາລາເຮົາຊິຕັ້ງຊື່ຫຍັງເນາະ ຍາດໂຍມເນາະ. ສາທຸ.